ܒܢܝ̈ ܐܘܡܬܢ ܐܬܘܪܝܬܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܕܝܚ ܫܠܡܐ ܠܟܠܗ ܓܫܩܢ̈ܐ ܟܫܝܪ̈ܐ ܕܪܩܝܥܐ ܕܐܬܘܪ. ܐܗܐ ܝܠܗ ܚܘܪܙܐ ܕܣܘܕܐ ܓܠܝܐ ܕܐܬܐ ܩܐ ܒܝܩܪܘܬܘܟܘܢ ܫܒܘܥܐܝܬ ܡܢ ܩܢܛܪܘܢ ܣܦܪܝܘܬܐ ܕܒܝܬ ܢܗܪܝܢ ܓܘ ܡܕܝܢܬܐ ܫܦܝܪܬܐ ܕܣܝܪܝܣ. ܐܢܐ ܝܘܢ ܡܝܩܪܢܘܟܘܢ ܘܝܠܝܡ ܕܕܝܫܘ، ܒܬ ܗܘܚ ܥܡܘܟܘܢ ܩܐ ܡܬܚܐ ܕܚܕ ܣܥܬ ܙܘܕܐ ܒܨܘܪܐ. ܦܪܝܫܐ ܝܘܚ ܚܕ ܗܓܬ ܕܝܘܡ ܗܡܙܡܚ ܘܗܓܚ ܘܡܩܝܦܚ ܥܠܘܗ، ܘܪܒܐ ܒܬ ܚܕܚ ܫܡܥܚ ܬܚܡܢܝܬܘܟܘܢ، ܣܒܒ ܐܗܐ ܚܘܪܙܐ ܦܪܝܫܬܐ ܝܠܗ ܩܐ ܡܝܩܪܘܬܐ ܕܓܫܩܢ̈ܐ ܡܘܚܒ̈ܐ ܕܩܪܝ ܘܝܗܒܝ ܬܚܡܢܝܬܝܗܝ ܘܚܝܠܝܗܝ ܥܠ ܕܐܗܐ ܚܘܪܙܐ، ܣܘܕܐ ܓܠܝܐ، ܝܥܢܝ open dialogue ܒܠܫܢܐ ܐܢܓܠܣܝܐ، ܥܪܒܝܐ ܐܡܪܝ حوار مفتوح. So ܐܚܢܢ ܐܕܝܘܡ ܦܪܝܫܐ ܝܘܚ ܩܐ ܡܝܩܪܘܬܘܟܘܢ ܚܕ ܗܓܬ ܪܒܐ ܐܢܢܩܝܬܐ ܓܘ ܕܐܗܐ ܥܕܢܐ ܕܐܘܡܬܢ ܥܒܪܐ ܝܠܗ ܓܘܗ، ܘܒܬ ܓܪܒܚ ܗܓܚ ܘܡܩܝܦܚ ܘܕܪܫܚ ܒܚܕܐ ܐܘܪܚܐ ܢܓܒ ܘܡܪܕܢܬܐ ܥܠ ܕܐܢܝ ܗܓܬ ܕܦܪܝܫܐ ܩܐ ܕܝܘܟܘܢ ܒܕܐܗܐ ܝܘܡܐ. ܘܐܢܝ ܡܢܘܟܘܢ ܕܡܚܒܝ ܩܪܝ ܠܢ، ܪܒܐ ܒܬ ܚܕܚ ܫܡܥܚ ܡܢ ܬܚܡܢܝܬܘܟܘܢ. ܐܕܝܘܡ ܐܗܐ ܗܓܬ ܕܝܘܚ ܦܪܝܫܐ ܩܐ ܡܝܩܪܘܬܘܟܘܢ ܝܠܗ ܚܕܐ ܗܓܬ ܪܒܐ ܪܒܐ ܐܢܢܩܝܬܐ، ܐܣܝܪܬܐ ܝܠܗ ܒܟܢܝܘܬܐ ܕܐܘܡܬܢ ܐܫܘܪܝܬܐ. ܗܓܬ ܐܕܝܘܡ ܕܕܪܫܚ ܘܕܝܗ ܗܡܙܡܚ ܝܠܗ، ܡܢܝ ܝܢܐ ܥܠܕܒܒ̈ܐ ܕܐܘܡܬܢ ܐܫܘܪܝܬܐ؟ ܡܢܝ ܝܢܐ ܕܫܡܢ̈ܐ؟ ܝܢܐ ܒܠܫܢܐ ܒܘܫ ܕܘܙ ܝܠܗ ܥܠܕܒܒ̈ܐ، ܣܒܒ ܚܒܪܐ ܕܫܡܢ ܠܐ ܝܠܗ ܚܒܪܐ ܐܫܘܪܝܐ. ܡܢܝ ܝܢܐ ܥܠܕܒܒ̈ܐ ܕܐܘܡܬܢ ܐܫܘܪܝܬܐ ܐܕܝܘܡ، ܗܕܝܐ ܒܕܐܗܐ ܥܕܢܐ ܕܝܘܚ ܗܡܙܘܡܐ ܒܕܐܗܐ ܗܓܬ ܪܒܐ ܐܢܢܩܝܬܐ؟ ܕܠܐ ܫܟ، ܥܠܕܒܒ̈ܐ ܕܐܘܡܬܢ ܐܫܘܪܝܬܐ ܗܘܝܢܐ ܢܘܟܪ̈ܝܐ، ܐܝܢܐ ܪܒܐ ܗܘܡܙܡܐ ܝܘܚ ܫܢ̈ܐ ܘܝܪ̈ܚܐ ܘܫܒ̈ܬܐ ܠܕܐܗܐ ܗܓܬ، ܥܠܕܒܒ̈ܐ ܕܐܘܡܬܢ ܕܝܢܐ ܗܘܝܐ ܢܘܟܪ̈ܝܐ، ܝܥܢܝ ܓܫܩܚ ܓܘ ܬܫܥܝܬܐ ܕܐܘܡܬܢ، ܗܡ ܢܦܠܬܐ ܕܐܬܘܪ، ܫܢܬܐ ܕ612 ܡܢ ܩܕܡ ܡܫܝܚܐ، ܐܘܡܬܢ ܦܝܫܬܐ ܝܠܗ ܟܪܝܟܬܐ ܡܢ ܟܠ ܓܒܢ̈ܐ، ܡܢ ܥܠܕܒܒ̈ܐ ܕܐܘܡܬܢ ܕܝܢܐ ܗܘܝܐ ܦܪ̈ܣܝܐ، ܬܘܪ̈ܟܝܐ، ܡܓܘܠܝ̈ܐ، ܥܪ̈ܒܝܐ، ܩܘܪ̈ܕܝܐ، ܓܘ ܙܒܢ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܟܠ ܓܒܢ̈ܐ ܦܝܫܐ ܝܘܚ ܡܘܠܝܨܐ ܘܡܚܝܐ ܒܥܠܕܒܒ̈ܐ ܕܐܘܡܬܢ ܢܘܟܪ̈ܝܐ ܕܝܢܐ ܗܘܝܐ. ܘܝܗܒܐ ܝܘܚ ܩܐ ܕܝܘܟܘܢ ܪܒܐ ܩܨܬ̈ܐ ܘܗܩܝܐ ܝܘܚ ܩܬܘܟܘܢ ܥܕܢܐ ܕܐܠܨܘܬܐ ܕܝܠܗ ܐܘܡܬܢ ܥܒܝܪܬܐ ܓܘܗ ܡܢ ܩܕܡ ܫܩܠܬܢ ܟܪܣܛܝܢܘܬܐ، ܩܐ ܕܐܢܝ 612 ܫܢ̈ܐ ܩܕܡܝ̈ܐ ܕܢܦܠܬܐ ܕܐܬܘܪ، ܠܐ ܝܘܚ ܗܘܐ ܗܠܐ ܫܩܝܠܐ ܠܗܝܡܢܘܬܐ ܟܪܣܛܝܢܝܬܐ، ܕܫܡܢ̈ܐ ܡܢ ܟܠ ܓܒܢ̈ܐ ܡܚܝܐ ܝܗܘܘ. ܒܬܪ ܗܕܐ، ܒܬܪ ܕܫܩܠ ܠܢ ܟܪܣܛܝܢܘܬܐ ܕܐ ܚܟܡ ܠܢ ܐܝܟ ܚܕ ܐܡܦܪܛܘܪ ܒܟܪܣܛܝܢܘܬܐ، ܐܒܗ̈ܬܢ ܡܫܚܕܢ̈ܐ ܒܚܫ ܠܗܘܢ ܠܐܪܒܥܐ ܦܢܝ̈ܬܐ ܕܡܥܡܪܢܝܬܐ، ܡܫܚܘܕܝ ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ، ܘܥܡܕ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܪܒܐ ܛܝܦ̈ܐ ܘܐܡܘ̈ܬܐ، ܗܠ ܥܕܢܐ ܕܐܬܝܬܐ ܕܐܗܐ ܕܝܢܐ ܚܕܬܐ ܐܬܐ ܠܗ ܡܢ ܡܟܐ ܘܡܕܝܢܐ، ܒܥܕܢܐ ܕܡܫܠܡܢ̈ܐ ܦܪܣ ܠܗܘܢ ܓܘ ܐܬܪܐ ܕܐܒܗ̈ܬܢ ܒܝܬ ܢܗܪܝܢ، ܘܥܒܪ ܠܗܘܢ ܡܢ ܬܚܘܒܐ ܬܝܡܢܝܐ ܕܐܬܪܢ ܕܟܘܦܐ، ܘܚܪܬܐ ܥܒܪ ܠܗܘܢ ܓܘ ܒܝܬ ܢܗܪܝܢ، ܘܐܗܘܠ ܒܝܕܥܝܐ ܝܬܘܢ، ܗܡܙܡܚ ܒܕܝܗ ܒܬܫܥܝܬܐ، ܡܘܕ ܡܠܟܘܝܬ̈ܐ ܚܟܡ ܠܗܘܢ ܓܘ ܒܝܬ ܢܗܪܝܢ، ܡܢ ܒܬܪ ܦܪܣܬܐ ܕܡܫܠܡܢܘܬܐ، ܥܒܣܝ̈ܐ ܘܐܡܘܝ̈ܐ ܘܫܪܟܐ ܘܫܪܟܐ. ܘܚܕ ܝܘܡ ܗܡܙܡܚ ܒܕܝܗ ܠܐܢܝ ܥܠܕܒܒ̈ܐ ܕܐܘܡܬܢ ܕܝܢܐ ܗܘܝܐ ܡܢ ܢܘܟܪ̈ܝܐ. ܣܒܒ ܐܚܢܢ ܐܝܟ ܚܕܐ ܐܘܡܬܐ، ܐܝܟ ܚܕ ܫܘܠܛܢܐ، ܝܗܒ ܠܢ ܡܢ ܐܝܕܐ، ܩܘܪܒܐ ܕ600 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܕܝܘܡ ܒܥܝܚ ܗܡܙܡܚ ܒܘܬ ܥܠܕܒܒ̈ܐ ܓܘܢܝ̈ܐ ܕܐܘܡܬܢ. ܗܪ ܕܝܢܐ ܡܢ ܓܘܢ ܥܠܕܒܒ̈ܐ ܕܐܘܡܬܢ ܕܝܢܐ ܗܘܝܐ، ܒܬ ܗܡܙܡܚ ܒܘܬ ܕܝܗܝ، ܘܒܬ ܗܓܚ، ܝܗܒܚ ܠܗܘܢ ܚܕܟܡܐ ܢܘܗܪ̈ܐ ܟܪ̈ܝܐ، ܡܢܝ ܝܢܐ ܥܠܕܒܒ̈ܐ ܕܐܘܡܬܢ، ܐܢܝ ܕܝܢܐ ܓܘܢܐܝܬ. ܥܠܕܒܒ̈ܐ ܕܐܘܡܬܢ ܓܘܢܐܝܬ ܝܢܐ ܒܘܫ ܚܪܒܐ ܘܒܘܫ ܡܪܝܪ̈ܐ ܡܢ ܥܠܕܒܒ̈ܐ ܕܐܘܡܬܢ ܢܘܟܪ̈ܝܐ. ܣܒܒ ܐܢܝ ܡܢ ܒܢܘܢ̈ܐ ܕܐܘܡܬܢ ܝܢܐ، ܡܢ ܕܡܢ ܘܒܣܪܢ ܗܘܝܐ ܝܢܐ. ܚܕܟܡܐ ܡܢܝܗܝ ܗܘܝܐ ܝܢܐ ܥܠܕܒܒ̈ܐ ܕܐܘܡܬܢ ܒܝܕܥܬܐ، ܘܚܕܟܡܐ ܗܘܝܐ ܝܢܐ ܥܠܕܒܒ̈ܐ ܕܐܘܡܬܢ ܕܠܐ ܝܕܥܬܐ، ܡܢ ܢܘܩܙ̈ܐ ܦܪ̈ܝܫܐ ܦܪ̈ܝܫܐ، ܠܐ ܝܢܐ ܪ̈ܝܫܐ ܩܕ ܥܒܕܐ ܝܢܐ ܚܕ ܓܢܗܐ ܘܚܕ ܓܘܢܚܐ ܥܠ ܐܘܡܬܢ. So، ܐܕܝܘܡ ܗܡܙܡܬܢ ܝܠܗ ܡܢܝ ܝܢܐ ܥܠܕܒܒ̈ܐ ܕܐܘܡܬܢ ܐܫܘܪܝܬܐ ܓܘܢܐܝܬ، ܡܢ ܓܘܢ. ܪܒܐ ܚܕܚ، ܐܚܢܢ ܬܚܡܢܝܬ̈ܢ ܦܪܨܘܦܝ̈ܐ ܒܕ ܝܗܒܚ ܠܗܘܢ ܩܐ ܕܝܘܟܘܢ، ܘܒܬ ܗܡܙܡܚ ܒܘܬ ܕܝܗ، ܐܝܢܐ ܪܒܐ ܒܬ ܚܕܚ ܫܡܥܚ ܡܢܘܟܘܢ، ܚܙܚ ܐܚܬܘܟܘܢ ܬܚܡܢܝܬܘܟܘܢ ܕܐܟܝ ܝܢܐ. ܪܒܐ ܨܦܝܝ. ܥܠܕܒܒ̈ܐ ܕܐܘܡܬܢ ܓܘܢܐܝܬ ܝܢܐ ܐܘ ܕܟܐ ܪܚܩ، ܐܢܝ ܕܟܐ ܪܚܩܝ ܡܢ ܥܒܕܘܝܬ̈ܐ ܐܘܡܬܢܝ̈ܐ ܕܠܐ ܣܒܒ. ܚܕ ܐܬܘܪܝܐ ܒܪܚܩܢܬܗ ܡܢ ܥܒܕܘܝܬ̈ܐ ܐܘܡܬܢܝ̈ܐ ܘܫܪܟܬܗ ܓܘ ܫܘܬܦܘܝܬ̈ܢ، ܓܘ ܥܕܬ̈ܢ ܐܫܘܪ̈ܝܐ، ܓܘ ܡܘܬܒ̈ܐ، ܓܘ ܣܝܥܬ̈ܐ، ܡܘܪܚܩܘܗ ܝܠܗ ܓܢܗ ܡܢ ܫܪܟܬܗ ܟܠܢܐܝܬ ܡܢ ܐܘܡܬܐ ܐܬܘܪܝܬܐ. ܗܘܝܐ ܝܠܗ ܚܕ ܥܪܒܐ ܬܠܝܩܐ، ܐܡܪܚ ܠܗ ܪܒܐ ܓܗ̈ܐ ܡܫܬܐ ܟܬܝܒܬܐ ܓܘ ܟܬܒܐ ܩܕܝܫܐ، ܘܒܪܘܢܐ ܥܨܘܬܐ ܕܪܚܩ ܠܗ ܡܢ ܒܒܗ ܘܬܠܩ ܠܗ ܚܪܬܐ ܡܣܟܢܐ. ܪܒܐ ܥܒܪ ܠܗ ܓܘ ܥܘܩܢ̈ܐ، ܕܥܪ ܠܗ ܠܒܝܬܐ ܕܒܒܗ ܠܓܘܡܐ ܕܐܘܡܬܗ، ܘܦܝܫ ܠܗ ܩܘܒܠܐ ܒܕܪܥܢܐ ܦܬܝܚ̈ܐ. So، ܗܘ ܕܝܠܗ ܪܚܝܩܐ ܡܢ ܓܘܡܐ ܕܐܘܡܬܢ ܕܠܐ ܗܝܟ ܣܒܒ. ܣܒܒ ܐܡܪܚ ܩܐ ܛܘܦܣܐ، ܝܗܒܢ ܚܕ ܐܢܫܐ ܩܪܝܐ ܝܠܗ، ܫܩܝܠܐ ܝܠܗ ܕܪܓܐ ܥܠܝܐ ܓܘ ܝܘܠܦܢܐ، ܐܝܬ ܠܗ ܚܕ ܡܫܬܐܠܢܘܬܐ ܪܒܐ ܚܝܠܢܬܐ ܓܘ ܚܕ ܟܡܦܢܝܐ، ܓܘ ܚܕ شركة ܕܚܕ ܦܠܢ ܡܢܕܝ، ܝܥܢܝ ܐܝܬ ܠܗ business ܕܓܢܗ، ܡܘܢܬܝܐ ܝܠܗ. ܪܘܦܝܐ ܝܠܗ ܐܝܕܐ ܐܚܪܢܐ ܡܢ ܫܘܠܢܐ ܕܐܘܡܬܗ، ܡܢ ܫܘܠܢܐ ܕܥܕܬܗ، ܟܠܢܐܝܬ ܒܠܝܓܐ ܝܠܗ ܒܐܚܘܠܬܐ ܓܘܢܝܐ ܕܓܢܗ. ܐܢܐ ܒܚܫܒܢ ܝܠܗ ܚܕ ܥܠܕܒܒܐ، ܝܠܗ ܚܕ ܕܫܡܢ ܩܐ ܐܘܡܬܢ ܐܬܘܪܝܬܐ، ܣܒܒ ܠܐ ܝܠܗ ܡܢܬܘܪܐ ܗܝܟ ܛܥܘܢܝܬܐ ܡܢ ܕܗܘ ܡܢܬܝܬܐ ܕܐܝܬ ܠܗ ܗܘܝܐ ܩܐ ܐܘܡܬܗ، ܝܢ ܩܐ ܥܕܬܗ، ܝܢ ܩܐ ܫܘܬܦܘܬܗ. ܪܚܝܩܐ ܝܠܗ ܟܠܢܐܝܬ. ܐܝܟ ܕܐܡܪܚ ܦܫܝܪܐ ܝܠܗ ܓܘ ܢܘܟܪܝܐ. ܐܗܐ ܚܕ ܡܢ ܥܠܬ̈ܐ ܝܠܗ ܡܨܚ ܡܬܚ ܠܗ ܓܘ ܥܠܕܒܒ̈ܐ ܕܐܘܡܬܢ ܓܘܢܐܝܬ. ܗܘ ܐܚܪܢܐ ܝܠܗ ܡܨܚ، ܝܢ ܗܘ ܬܚܡܢ ܐܚܪܢܐ ܝܠܗ، ܗܘ ܕܟܐ ܡܣܠܐ ܠܐܢܫ̈ܐ ܟܫܝܪ̈ܐ ܓܘ ܐܘܡܬܢ ܘܟܐ ܝܕܥ ܕܠܝܬ ܐܚܪܢܐ ܫܩܠܝ ܫܘܦܐ. ܩܕ ܗܘܐ ܠܗ ܝܬܝܒܐ، ܐܚܟܝ ܩܪܛܝܩܐ ܥܒܕܐ ܝܠܗ، ܗܐ، ܓܘ ܒܝܬܐ، ܝܢ ܓܘ، ܐܝܬ ܠܗ ܚܕ website internet ܕܝ ܦܬܝܚܐ ܩܐ ܓܢܗ، ܘܚܕ ܓܠܣ ܕܒܝܪܐ ܕܡܘܬܝܐ ܠܕܦܢܗ، ܚܕܟܡܐ ܡܙܐ ܬܡܐ، ܘܓܫܘܩܐ ܝܠܗ ܠܐܢܐ ܥܒܕܘܝܬ̈ܐ ܕܐܘܡܬܢ ܕܝܠܗ ܥܒܪܐ ܓܘܝܗܝ، ܘܟܐ ܡܣܠܐ ܐܢܝ ܕܝܢܐ ܡܓܕ ܡܗܘܡܢ̈ܐ ܘܫܪܝܪ̈ܐ، ܐܢܝ ܩܪܘܢ ܟܐܢ̈ܐ ܘܙܕܝܩ̈ܐ ܓܘ ܐܘܡܬܢ، ܦܠܚܐ ܝܢܐ ܒܚܕ ܪܥܝܢܐ ܘܚܕ ܚܘܒܐ ܪܒܐ ܫܚܝܢܐ ܩܐ ܟܠ ܫܘܠܢ̈ܐ ܓܘܢܝ̈ܐ ܕܐܘܡܬܢ، ܕܐܬܝ ܠܚܕ ܦܪܡܝܬܐ ܘܠܚܕ ܣܘܙܓܪܐ ܫܦܝܪܐ. ܐܝܢܐ ܟܐ ܡܣܠܐ ܠܕܐܢܝ، ܘܟܐ ܚܩܪ ܚܕ ܚܕ ܓܗܐ ܒܕܐܢܝ ܛܘܠܢ̈ܐ ܕܚܘܠܐ ܘܗܒܪܒܫܝܐ ܕܟܐ ܩܪܚ ܠܗܘܢ. ܝܥܢܝ ܠܝܬ ܠܗ ܗܝ ܡܣܝܬܐ ܕܟܐܢ̈ܐ ܘܙܕܝܩ̈ܐ ܩܕ ܡܨܐ ܟܐܠ ܛܒ̈ܐ ܡܢ ܒܝܫ̈ܐ. ܐܗܐ ܡܨܬ ܩܪܬ ܠܗܘܢ ܐܗܐ ܬܘܓܡܐ ܓܘ ܐܘܡܬܢ، ܡܨܬ ܚܫܒܢܬ ܠܗܘܢ ܓܘ ܥܠܕܒܒ̈ܐ ܕܐܘܡܬܢ. ܣܒܒ ܝܠܗ ܝܬܝܒܐ، ܟܐܦܗ ܒܣܡܬܐ، air condition ܡܬܝܚܘ ܝܠܗ، ܘtelevision ܡܬܝܚܘ ܝܠܗ، ܘܡܚܝܐ ܚܕ ܦܝܟ ܕܘܝܣܟܝ ܪܒܐ ܫܦܝܪܐ، ܘܡܙܠ ܕܦܢܗ ܒܐܟܠܐ ܒܫܬܝܐ، ܐܝܢܐ ܩܪܛܝܩܐ ܥܒܕܐ ܝܠܗ. ܩܪܛܝܩܐ ܥܒܕܐ ܝܠܗ، ܐܝܢܐ ܗܘ ܗܝܟ ܫܘܠܐ ܡܢܗ ܠܐ ܝܠܗ ܦܠܛܐ. ܘܒܝܕܥܝܐ ܝܠܗ ܐܢܝ ܕܝܠܗ ܒܥܒܕܐ ܩܪܛܝܩܐ ܥܠܝܗܝ، ܐܝܢܐ ܚܕܟܡܐ ܐܢܫ̈ܐ ܡܗܘܡܢ̈ܐ ܘܫܪܝܪ̈ܐ ܘܦܠܚ̈ܐ ܩܫܝ̈ܐ ܩܐ ܐܘܡܬܢ ܘܩܐ ܥܕܬܢ، ܟܠ ܗܝܡܢܘܬܐ ܕܐܝܬ ܠܗ، ܥܕܬܐ ܝܠܗ. ܐܚܢܢ ܐܝܬ ܠܢ ܐܝܩܪܐ ܩܐ ܟܠ ܥܕܬ̈ܐ ܡܫܝܚܝ̈ܬܐ. ܐܝܢܐ ܚܕ ܡܢܕܝ ܡܢܗ ܠܐ ܝܠܗ ܦܠܛܐ، ܚܕ ܛܒܬܐ ܠܐ ܝܠܗ ܦܠܛܐ ܡܢܗ، ܫܒܘܩ ܡܢ ܩܪܛܝܚ̈ܐ ܘܒܣܠܝܬ̈ܐ، ܘܝܕܥ ܟܠܢܐܝܬ، ܘܝܕܥ ܒܫܪܝܪܘܬܐ ܠܕܗܘ ܕܝܠܗ ܡܣܠܘܝܐ، ܕܝܠܗ ܟܐܢܐ ܘܙܕܝܩܐ ܓܘ ܐܘܡܬܢ ܘܥܒܘܕܐ ܫܪܝܪܐ ܩܐ ܐܘܡܬܢ، ܝܕܥ ܠܝܬܢ ܚܕ ܐܚܪܢܐ ܫܩܠ ܠܗ ܫܘܦܗ. ܐܝܢܐ ܟܠܢܐܝܬ ܥܒܕܐ ܝܠܗ ܩܪܛܝܚ̈ܐ ܠܐܢܝ ܦܠܚ̈ܐ ܟܫܝܪ̈ܐ ܓܘ ܐܘܡܬܢ، ܘܒܝܕܥܬܗ ܘܒܪܥܝܢܗ ܝܕܥ ܩܕ ܠܝܬ ܚܕ ܐܚܪܢܐ ܐܗܐ ܫܘܦܐ ܫܩܠ ܠܗ. ܐܗܐ ܡܨܚ ܩܪܚ ܠܗ ܐܗܐ ܬܘܓܡܐ ܓܘ ܐܘܡܬܢ، ܚܕ ܡܢ ܥܠܬ̈ܐ ܕܥܠܕܒܒܐ ܕܐܘܡܬܢ ܓܘܢܐܝܬ ܡܨܚ ܩܪܚ ܠܗ. ܗܘ ܬܘܓܡܐ ܐܚܪܢܐ ܝܠܗ ܗܘ ܕܚܫܒ، ܝܥܢܝ ܐܢ ܐܫܘܪ̈ܝܐ، ܐܢ ܐܬܘܪ̈ܝܐ ܕܚܫܒܝ ܩܕ ܠܫܢܐ ܝܡܝܐ ܐܬܘܪܝܐ ܠܝܬ ܠܗ ܫܘܦܐ ܓܘ ܐܘܡܬܢ، ܝܥܢܝ ܡܝܬܐ ܝܠܗ. ܝܥܢܝ ܩܡܘ ܝܬܘܢ ܪܫܘܟܘܢ ܡܡܪܘܝܐ ܗܡܙܘܡܐ ܠܫܢܐ ܐܬܘܪܝܐ؟ ܒܝܕܥܝܐ ܝܘܚ ܚܙܪܢ ܓܘ ܗܡܙܡܝܬܢ ܐܗܐ ܠܫܢܐ ܣܘܕܝܐ، ܚܕܪܝܐ ܚܒܪ̈ܢܐ ܢܘܟܪ̈ܝܐ ܥܒܝܪܐ ܝܢܐ ܓܘ ܠܫܢܢ ܐܨܠܝܐ، ܣܦܪܝܐ. ܐܝܢܐ ܐܝܬܢ ܗܠܐ ܓܘܢ ܐܢܫ̈ܐ ܩܪܝ ܘܟܬܒܝ ܒܠܫܢܐ ܝܡܝܐ ܐܬܘܪܝܐ، ܐܝܬܠܗܘܢ ܟܬܒܝ ܡܘܫܚܬ̈ܐ، ܟܬܒܝ ܟܬܒ̈ܐ، ܐܝܬܠܢ ܪܒܐ ܝܠܝܦ̈ܐ ܩܪܝ ܓܘ ܠܫܢܐ، ܩܐ ܛܘܦܣܐ ܚܕ ܡܢܝܗܝ ܝܠܗ ܡܨܚ ܡܕܟܪܚ ܠܗ ܪܒܝ ܛܘܒܝܐ ܓܝܘܪܓܝܣ، ܝܠܗ ܚܕ ܥܠܝܡܐ ܪܒܐ ܪܒܐ ܝܠܝܦܐ ܘܩܠܝܦܐ ܐܡܪܚ ܓܘ ܠܟܣܝܩܘܢ ܐܬܘܪܝܐ، ܓܘ ܬܘܪܨ ܡܡܠܠܐ ܐܬܘܪܝܐ، ܘܐܝܬܠܢ ܪܒܐ ܐܝܟ ܕܝܗ ܐܚܪ̈ܢܐ، ܕܘܟܢ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܐܢܝ ܕܠܝܬ ܠܗܘܢ ܗܝܡܢܘܬܐ ܐܘܡܬܢܝܬܐ ܦܝܫܐ ܓܘܝܗܝ، ܟܐ ܚܫܒܝ ܩܕ ܠܫܢܐ ܐܬܘܪܝܐ ܡܝܬܐ ܝܠܗ، ܘܩܡܘܕܝ ܝܘܚ ܡܟܫܘܚܐ ܓܢܢ، ܬܙܐ ܒܥܝܚ ܦܬܚܚ ܡܕܪܫܝܬܐ، ܒܨܡܢܚ ܟܬܒ̈ܐ ܩܐ ܝܠܕ̈ܐ ܙܥܘܪ̈ܐ، ܚܕܟܡܐ ܥܕܬ̈ܐ ܡܩܪܘܝܐ ܝܢܐ ܠܫܢܐ ܐܫܘܪܝܐ ܓܘ ܡܪܥܝܬܝܗܝ ܩܐ ܝܠܕ̈ܐ ܙܥܘܪ̈ܐ. ܐܡܪܐ ܐܝܐ ܗܒܣ ܗܒܣܝܬܐ، ܐܗܐ ܠܫܢܐ ܟܠܢܐܝܬ ܠܝܬ ܠܗ ܐܝܩܪܐ ܘܦܝܫܐ ܘܠܝܬ ܠܗ ܚܕ ܦܝܕܐ ܩܐ ܐܘܡܬܢ. ܘܪܒܐ ܓܗ̈ܐ ܚܕܟܡܐ ܩܘܫܕܪܐ ܝܢܐ ܩܕ ܐܬܘܬ̈ܢ ܗܘܝ ܠܬܝܢܝ̈ܐ، ܠܐ ܡܦܠܚܚ ܐܬܘܬ̈ܐ ܕܐܒܓܕܝ̈ܐ، ܐܠܦ ܒܝܬ ܘܓܡܠ ܘܕܠܬ ܘܫܪܟܐ، ܡܦܠܚܚ ܠܫܢܐ ܐܬܘܬ̈ܐ ܠܬܝܢܝ̈ܐ، ܐܝܟ ܕܥܒܝܕ ܠܗܘܢ ܩܐ ܛܘܦܣܐ ܬܘܪܟܝܐ ܡܢ ܐܬܐܬܘܪܟ ܫܩܠ ܠܗ ܚܝܠܐ ܓܘ ܬܘܪܟܝܐ، ܡܢ ܐܬܘܬ̈ܐ ܕܠܫܢܐ ܥܪܒܝܐ ܡܘܪܐ ܠܗ ܠܫܢܐ ܝܘܪܘܦܢܝܐ، ܝܥܢܝ ABC، ܓܘ ܠܫܢܐ ܬܘܪܟܝܐ. ܘܒܩܘܪܕܝܐ ܗܕܝܐ ܚܕܟܡܐ ܡܢ ܕܐܢܝ ܪܩܝܝܬ̈ܐ ܐܫܘܪ̈ܝܐ ܝܢܐ ܥܒܕܘ. So ܠܫܢܐ، ܐܢܝ ܚܫܒܝ ܩܕ ܠܫܢܐ ܐܬܘܪܝܐ ܟܠܢܐܝܬ ܡܝܬܐ ܝܠܗ، ܠܝܬ ܠܗ ܦܝܕܐ. ܐܢܐ ܡܨܢ ܚܫܒܢ ܠܗܘܢ ܓܘ ܕܗܘ ܓܓܠܐ، ܝܢ ܓܘ ܕܗܘ ܣܗܡܐ ܥܠܕܒܒ̈ܐ ܓܘܢܝ̈ܐ ܕܐܘܡܬܢ. ܐܢܝ ܬܠܬܐ ܢܘܩܙ̈ܐ ܕܡܘܕܟܪܐ ܠܝ ܗܙܪܢ ܩܬܘܟܘܢ، ܗܡܙܘܡܐ ܝܘܚ ܒܘܬ ܕܝܗܝ، ܣܒܒ ܒܪܓܫܐ ܝܘܚ ܩܕ ܐܚܘܠ ܓܘܢܝܐ ܕܐܘܡܬܢ، ܫܒܘܩ ܡܢ ܥܠܕܒܒܐ ܕܫܡܢ̈ܐ ܢܘܟܪ̈ܝܐ ܒܪܝܐ ܕܐܘܡܬܢ، ܐܢܝ ܥܒܕܘܝܬ̈ܐ، ܐܢܝ ܬܚܡܢܝܬ̈ܐ ܕܝܢܐ ܗܘܝܐ ܓܘ ܒܢܘܢ̈ܐ ܕܐܘܡܬܢ، ܝܢܐ ܗܘܝܐ ܒܘܫ ܩܛܠܢ̈ܐ ܘܒܘܫ ܡܪܝܪ̈ܐ ܡܢ ܐܢܝ ܥܠܕܒܒ̈ܐ ܢܘܟܪ̈ܝܐ ܕܐܘܡܬܢ. ܣܒܒ ܥܠܕܒܒ̈ܐ ܢܘܟܪ̈ܝܐ ܕܐܘܡܬܢ ܝܕܥܚ ܠܗܘܢ، ܒܝܕܥܝܐ ܝܘܚ، ܡܨܚ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܟܠܚ ܩܡ ܦܬܝܗܝ، ܡܡܛܚ ܠܗ ܐܗܐ ܐܘܡܬܐ ܠܚܕ ܦܘܪܩܢܐ ܒܘܫ ܒܣܝܡܐ. ܐܝܢܐ ܐܢܝ ܕܝܢܐ ܓܘܢ، ܐܢܝ ܙܚܡܬ ܝܠܗ ܡܚܙܝܬܐ ܘܡܕܥܬܐ ܩܬܘܟܘܢ. ܥܠܕܒܒ̈ܐ ܕܐܘܡܬܢ، ܢܘܩܙܐ ܕܐܪܒܥܐ، ܬܚܡܢܬܝ ܦܪܨܘܦܝܬܐ ܝܠܗ، ܗܘ ܕܟܐ ܝܬܒ ܥܡܘܟ ܘܟܐ ܚܩܪ ܒܝܘܟ، ܘܚܪܬܐ ܗܘ ܟܐ ܚܪܚܫ ܠܗܘܢ ܟܟܘ ܥܠ ܛܠܢܝܬܐ ܕܓܢܘܟ، ܕܓܘܫܡܘܟ. ܗܘ ܕܝܬܒ ܥܡܘܟ، ܚܒܪܘܟ ܘܕܘܣܬܘܟ ܫܪܝܪܐ، ܘܚܩܪ ܒܝܘܟ ܘܐܡܪ ܐܢܬ ܝܘܬ ܓܢܒܪܐ ܘܐܢܬ ܝܘܬ ܗܕܟܐ ܘܐܢܬ ܠܝܬ ܐܝܟ ܕܝܘܟ، ܘܐܚܢܢ ܟܠܢ ܝܘܚ، ܐܝܟ ܕܐܡܪܝ ܥܪܒܝܐ، سيروا ونحن من ورائكم. ܐܝܐ ܗܘܝ ܠܗ ܚܕ ܡܬܠܐ ܗܝܓܗ ܚܟܝܘܢ ܩܬܘܟܘܢ، ܡܣܟܢܐ ܕܐܘܐ ܚܣܝܢ ܒܪܘܢܐ ܕܥܠܝ، ܝܬܝܒܐ ܓܘ ܡܟܐ ܪܫܗ ܠܒܗ ܢܝܚܐ. ܐܢܝ ܐܢܫ̈ܐ ܕܟܘܦܐ ܫܘܕܪܗܘܢ ܒܬܪܗ، ܐܡܝܪܗ ܐܢܬ ܝܘܬ أمير المؤمنين، ܒܒܘܟ ܥܠܝ ܡܝܬ ܠܗ، ܩܛܠ ܠܗܘܢ، ܐܝܐ ܐܢܬ ܓܗ ܫܩܠܬ ܠܗ ܪܫܢܘܬܐ ܕشيعة ܘܕخلافة ܕܡܫܠܡܢ̈ܐ. ܐܘܐ ܠܐ ܝܗܘܐ ܒܐܬܝܐ ܡܣܟܢܐ. ܐܡܝܪܗ ܐܢܐ ܠܝܬ ܠܝ ܫܘܠܐ، ܬܘܢ ܬܝܒܐ ܒܝܬܐ، ܬܠܝܩܐ ܐܪܒܥܐ ܚܡܫܐ ܒܟܬܬ̈ܐ، ܟܝܦܝ ܒܣܡܬܐ. ܒܚܝܠܐ ܐܚܪܢܐ ܥܒܕ ܠܗܘܢ ܪܒܐ ܪܒܐ ܐܢܐ ܥܠܗ، ܩܡ ܠܗ ܐܬܐ ܠܗ. ܐܬܐ ܠܗ ܡܛܐ ܠܗ ܒܩܘܪܒܐ ܕܟܘܦܐ، ܐܣܝܪܬܐ ܝܗܘܐ، ܐܚܪܢܐ ܦܩ ܠܗ ܓܗܐ ܝܬܝܒܐ ܒܓܡܠ̈ܐ ܘܣܘܣܘ̈ܬܐ. ܡܛܐ ܠܗܘܢ ܩܘܪܒܐ ܕܟܘܦܐ، ܚܕܟܡܐ ܪܚܩܐ ܡܢ ܟܘܦܐ، ܐܣܝܪܬܐ ܗܘܐ ܠܗ، ܝܥܢܝ ܐܝ ܨܠܝ ܨܠܘܬܐ ܕܪܡܫܐ ܕܝܗ. ܐܡܪܐ ܐܘܐ ܐܚܪܢܐ إمام ܝܗܘܐ، ܐܘܐ ܟܠܗ إمام ܡܥܢܝܐ ܟܠܐ ܩܡ، ܐܚܪܢܐ ܟܠܗ ܒܬܪܗ ܝܢܐ، ܐܠܦ̈ܐ، ܩܘܫܘܢ ܒܪܚܨܗ، ܒܪܝܐ ܒܣܘܣܘ̈ܬܐ ܘܓܡܠ̈ܐ ܘܬܩܐ ܬܩܐ ܕܣܝܦ̈ܐ ܘܡܛܠ̈ܐ. ܒܪܝܟ ܠܗܘܢ ܐܚܪܢܐ ܨܠܘܝܐ ܝܗܘܐ ܨܠܘܬܐ ܐܘܐ ܡܣܟܢܐ، ܫܡܥ ܠܗ ܕܐܗܐ ܓܒܐ ܝܢܐ ܪܒܐ ܬܩܠ ܡܩܠ، ܓܪܓܘܪܐ ܫܘܪܐ ܐܘܐ ܕܥܪ، ܐܚܪܢܐ ܒܥܝ ܓܫܩ، ܕܥܪ ܐܡܝܪܗ ܗܕܟܐ السلام عليكم، ܚܙܝ ܡܘܕܝ ܩܨܬ ܘܙܝܕܐ ܝܢܐ ܓܒܐ ܣܦܝܩܐ. ܚܪܬܐ ܐܡܝܪܗ السلام عليكم، ܐܗܐ ܓܒܐ ܐܚܪܢܐ ܐܘܦ ܣܦܝܩܐ. ܟܠܗ معاوية ܘܙܘܙ̈ܐ ܪܫܘܬ، ܟܠܗ ܥܪܝܩܐ ܗܘܐ ܡܪܝ ܚܣܝܢ. ܦܝܫܐ ܗܘܐ ܢܚܫܝ ܘܟܠܦܬ ܕܝܗ ܡܣܟܢܐ. سيروا من نحن من ورائكم. ܐܚܢܢ ܕܐ ܐܝܟ ܕܝܢ ܝܬܒܝ ܚܕܟܡܐ ܡܢܢ ܠܐܟܐ ܓܘ ܒܝܬ ܢܗܪܝܢ، ܐܡܪܝ ܐܚܬܘܟܘܢ ܓܢܒܪ̈ܐ ܝܬܘܢ، ܐܚܬܘܟܘܢ ܐܗܐ ܐܘܡܬܐ، ܗܕܟܐ ܗܕܟܐ. ܐܝܢܐ ܒܚܪܬܐ ܬܠܬܐ ܐܪܒܥܐ ܝܘܡܐ ܫܡܥܚ ܐܝܢܐ ܣܬܝܪܐ ܓܘ ܚܕ ܡܢ ܕܐܢܝ ܚܝ̈ܐ ܐܚܪ̈ܢܐ. ܗܡܙܡ ܕܪܩܘܒܠܢ. So، ܐܢܐ ܬܚܡܢܬܝ ܕܝܝ ܝܠܗ، ܗܘ ܟܝܐ، ܗܘ ܬܓܡܐ ܕܐܬܘܪ̈ܝܐ، ܟܐ ܝܬܒܝ ܥܡܘܟ، ܘܟܐ ܚܩܪܝ ܒܝܘܟ، ܒܫܡܘܟ. ܐܝܢܐ ܗܪ ܦܬܠܗ ܚܨܘܟ ܥܠܝܗܝ، ܟܐ ܚܪܚܛܝ ܠܗܘܢ ܟܟ̈ܐ ܓܘ ܓܘܫܡܘܟ ܦܪܨܘܦܝܐ. ܐܝܢܐ ܕܫܡܢ ܓܘܢܝܐ. ܚܕ ܡܢ ܕܐܢܝ ܢܘܩܙ̈ܐ ܐܚܪ̈ܢܐ ܕܥܠܕܒܒܐ ܕܐܘܡܬܢ ܓܘܢܝܐ، ܐܢܐ ܒܚܫܒܐ ܝܘܢ ܬܚܡܢܬܝ ܝܠܗ، ܐܝܢܐ ܗܘ ܬܓܡܐ، ܝܢ ܗܘ ܦܪܨܘܦܐ، ܝܢ ܗܘ ܫܘܬܦܘܬܐ، ܝܢ ܗܘ ܓܒܐ، ܟܘܡܐ ܕܝܠܗ، ܗܘ ܕܟܐ ܛܘܠ ܥܠ ܬܪܝ ܚܘܠ̈ܐ. ܟܐ ܚܫܒ ܠܗ ܓܢܗ، ܝܢ ܚܫܒܝ ܠܗ ܓܢܗ ܐܬܠܝܛܝ̈ܐ ܪܒܐ ܪ̈ܫܝܐ ܕܐܘܠܡܦܝܟ. ܝܥܢܝ، ܠܐ ܡܨܐ ܡܬܒ ܚܘܠܐ ܠܩܪܫܐ ܕܐܢܝ ܐܢܫ̈ܐ. ܐܚܢܢ ܐܝܬܠܢ ܚܕ ܡܬܠܐ ܒܠܫܢܐ ܐܬܘܪܝܐ. ܠܐ ܡܨܐ ܡܬܒ ܚܘܠܐ ܠܩܪܫܐ ܕܗܕܟܐ ܐܢܫ̈ܐ. ܣܒܒ ܐܕܝܘܡ ܥܡܘܟ ܝܢܐ، ܩܘܕܡܐ ܕܪܩܘܒܠܘܟ ܝܢܐ. ܐܢܝ ܝܢܐ ܦܗܠܘܢ̈ܐ ܪܩܕܢ̈ܐ ܕܚܘܠܐ ܓܘ ܐܘܡܬܢ. ܘܚܫܒܝ ܠܗ ܓܢܝܗܝ ܩܕ ܦܘܠܝܛܝܩܝ̈ܐ ܪܒܐ ܪ̈ܫܝܐ ܝܢܐ، ܣܒܒ ܚܕ ܦܘܠܝܛܝܩܝܐ ܟܐ ܫܚܠܦ ܓܘܢܗ ܐܝܟ ܕܐܗܘܠ ܒܛܠܒܐ ܝܠܗ. ܐܕܝܘܡ ܥܡܘܟ ܝܠܗ، ܩܘܕܡܐ ܕܫܡܢܘܟ ܝܠܗ. ܗܘ ܝܘܡܐ ܐܚܪܢܐ ܝܗܘܐ ܕܫܡܢܐ ܕܕܫܡܢܘܟ، ܗܘ ܝܘܡܐ ܐܚܪܢܐ ܒܬ ܗܘܐ ܚܒܪܐ ܕܕܫܡܢܘܟ. So ܐܗܐ ܬܓܡܐ ܕܐܘܡܬܢ، ܝܢ ܝܠܗ ܦܪܨܘܦܝܐ ܒܝܠ ܚܕ ܐܢܫܐ ܒܢܘܫܗ، ܝܢ ܝܠܗ ܚܕ ܫܘܬܦܘܬܐ، ܝܢ ܝܠܗ ܚܕ ܓܒܐ، ܝܢ ܝܠܗ ܚܕ ܥܕܬܐ، ܡܨܚ ܐܡܪܚ ܠܗ، ܐܢܝ ܒܪܩܕܐ ܝܢܐ ܥܠ ܚܘܠܐ، ܘܓܘܢ ܪܩܕܐ ܕܚܘܠܐ ܪܒܐ ܝܢܐ، ܝܕܥܝܬܘܢ ܓܢܘܟܘܢ، ܒܚܙܝܐ ܝܬܘܢ ܡܘ ܝܠܗ ܩܘܘܡܐ ܕܝܗ ܓܘ ܐܬܪܐ ܕܒܒܘ̈ܬܐ، ܐܬܪܐ ܕܡܘܠܟܢܐ. ܠܐ ܒܝܕܥܝܐ ܡܢܝ ܝܠܗ ܦܠܚܐ ܩܐ ܐܘܡܬܐ ܐܬܘܪܝܬܐ ܘܡܢܝ ܦܠܚܐ ܩܐ ܦܝܕܐ ܦܪܨܘܦܝܐ ܕܓܢܗ، ܩܐ ܫܘܗܪܐ ܒܛܝܠܐ ܕܓܢܗ، ܩܐ ܩܢܝܬܐ ܦܪܨܘܦܝܬܐ. ܙܒܢܐ ܝܢܐ ܘܙܒܘܢܐ، ܐܕܝܘܡ ܒܙܒܢܐ ܝܢܐ، ܩܘܕܡܐ ܙܒܘܢܐ ܝܢܐ. ܐܕܝܘܡ ܡܢ ܕܐܗܐ ܓܒܐ ܕܫܝܥܐ ܝܢܐ، ܗܘ ܝܘܡܐ ܐܚܪܢܐ ܡܢ ܚܕ ܓܒܐ ܕܣܘܢܝܐ ܝܢܐ. ܐܢܝ ܐܢܫ̈ܐ ܕܓܘ ܐܘܡܬܢ ܕܣܘܦܝܐ ܝܘܚ ܗܝܡܢܘܬܐ ܕܐܘܡܬܢ ܒܝܗ، ܩܡ ܡܡܛܝ ܠܢ ܚܕ ܕܪܓܐ ܪܒܐ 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 ܟܘܦܐ ܓܘ ܕܪܐ ܕ21. ܩܡܘ؟ ܣܒܒ ܗܘ ܬܚܡܢ ܐܚܪܢܐ ܕܥܠܕܒܒܐ ܓܘܢܝܐ ܕܐܘܡܬܢ ܝܠܗ، ܬܚܡܢܬܢ ܦܪܨܘܦܝܬܐ ܝܠܗ، ܗܘ ܕܟܐ ܙܒܢ ܠܗ ܓܢܗ ܩܐ ܢܘܟܪ̈ܝܐ، ܩܐ ܦܝܕܐ ܦܪܨܘܦܝܐ. ܪܒܐ ܨܦܝܝ، ܐܝܘ ܗܡܙܡܚ ܪܒܐ ܓܗ̈ܐ ܒܘܬ ܕܝܗ ܕܐ، ܐܗܐ ܬܓܡܐ ܐܝܬܠܢ، ܡܛܝܐ ܝܠܗ ܓܘ ܚܕ ܦܪܨܘܦܐ، ܝܢ ܚܕ ܫܘܬܦܘܬܐ، ܝܢ ܚܕ ܓܒܐ، ܡܛܝܐ ܝܠܗ ܓܘ ܚܕ position، ܝܢ ܓܘ ܚܕ ܐܗܘܠ ܡܛܝܐ ܝܠܗ، ܩܕ ܢܘܟܪ̈ܝܐ ܓܪܘܒܐ ܝܢܐ ܙܒܢܝ ܠܗ ܬܚܡܢܬܗ ܘܗܘܐ ܥܡܝܗܝ ܒܚܕ ܛܝܡܐ ܪܒܐ ܪܒܐ ܒܨܘܪܐ. ܩܐ ܛܘܦܣܐ. ܝܢ ܗܘ ܛܘܦܣܐ. ܗܠ ܥܕܢܐ ܕܢܦܠܬܐ ܕܨܕܡ ܚܣܝܢ، ܐܚܢܢ ܝܘܚ ܗܘܐ ܩܪܝܐ ܐܫܘܪ̈ܝܐ، آشوريين ܩܪܝ ܗܘܐ ܠܢ. ܐܘܦ ܠܐ ܡܘܕܝ ܗܘܐ ܒܝܢ، ܐܝܢܐ ܫܡܢ ܐܫܘܪܝܐ ܓܘ ܐܝܬܘܬܐ ܝܗܘܐ. ܘܡܛܠܒܢ ܐܬܘܪܝܐ، ܐܫܘܪܝܐ ܝܗܒܚ ܩܐ ܫܘܠܛܢܐ ܡܠܟܝܐ، ܫܘܠܛܢܐ ܒܥܬܝܐ، ܒܥܕܢܐ ܕܟܕ ܠܗܘܢ ܩܐ ܡܢܚܐ ܕܩܕܝܫܘܬܐ ܕܡܪܝ ܐܝܫܝ ܫܡܥܘܢ، ܒܬܪ ܗܕܐ ܟܕ ܠܗܘܢ ܩܐ ܐܪܝܐ ܕܐܬܘܪ، ܡܠܟ ܝܥܩܘܒ ܒܪ ܡܠܟ ܐܣܡܥܝܠ، ܚܘܬ ܫܡܐ ܐܫܘܪܝܐ ܐܝܬ ܗܘܐ. ܠܝܬ ܗܘܐ ܐܚܪܢܐ ܚܕܐ ܐܘܡܬܐ ܐܚܪܬܐ ܬܡܐ ܕܥܒܕܐ ܗܘܐ ܥܕܐ ܥܠ ܗܩܘܝܬ̈ܐ ܐܪܥܢܝ̈ܐ، ܝܢ ܗܩܘܝܬ̈ܐ ܐܘܡܬܢܝ̈ܐ ܓܘ ܐܬܪܐ ܕܐܒܗ̈ܬܐ، ܐܬܪܐ ܕܡܘܠܟܢܐ. ܐܝܢܐ ܒܚܙܐ ܠܢ ܐܢ ܕܝܘܚ ܗܘܐ ܡܪܘܡܐ ܗܘܐ ܕܗܝ ܩܝܘܡܐ ܕܐܘܡܬܢ ܐܬܘܪܝܬܐ ܡܢ ܢܓܣܬܢ. ܐܨܠܢ ܗܕܝܐ ܫܡܐ ܐܫܘܪܝܐ ܓܘ ܥܝܪܩ ܐܨܠܢ ܠܝܬ ܒܨܗ. ܐܚܟܝ مسيحيين ܒܩܪܝܐ ܝܢܐ. ܩܡܘܕܝ؟ ܣܒܒ ܩܐ ܪܒܐ ܪܒܐ ܫܢ̈ܐ ܩܡ ܣܪܬܢܝ ܠܢ ܩܐ ܪܒܐ ܕܪ̈ܐ. ܐܝܬܢܐܝܬ ܗܘܐ ܠܗܘܢ ܦܘܠܓܐ ܓܘܢ ܘܐܗܐ ܐܘܡܬܢ ܣܘܪܬܢ ܒܬܪ ܫܩܠܬܢ ܗܝܡܢܘܬܐ ܡܫܝܚܝܬܐ. ܦܠܝܛ ܠܗܘܢ ܩܐ ܛܘܦܣܐ ܚܕ ܡܪܝ ܡܪܘܢ ܦܠܝܛ ܠܗ ܚܕ ܕܣܬܐ ܠܒܠܐ ܡܢܗ، ܦܝܫ ܠܗܘܢ ܩܪܝܐ ܡܪܘܢܝܐ. ܡܪܝ ܝܥܩܘܒ ܚܕ ܐܦܣܩܘܦܐ ܦܠܝܛ ܠܗ، ܦܝܫ ܠܗܘܢ ܩܪܝܐ ܝܥܩܘܒܝܐ. ܡܪܝ ܣܘܠܩܐ ܒܠܘ ܦܠܝܛ ܠܗ، ܚܕ ܕܣܬܐ ܡܢܗ ܦܝܫ ܠܗܘܢ ܩܪܝܐ ܟܠܕܝܐ. ܦܝܫ ܚܕ ܫܡܢ̈ܐ ܦܪ̈ܝܫܐ. ܐܢܝ ܦܘܠܓܐ ܐܝܬܢܝܐ ܗܘܐ ܠܗܘܢ ܓܘܢ. ܩܐ ܣܒܒ ܒܬܪ ܗܕܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܡܪܝ ܐܕܝ ܦܠܝܛ ܠܗ، ܐܚܟܝ ܐܢܝ ܫܡܐ ܐܬܘܪܝܐ ܚܘܡܝ ܠܗܘܢ، ܦܠܝܛ ܠܗ ܡܢ ܥܕܬܐ ܝܡܝܬܐ، ܡܘܬܒ ܠܗܘܢ ܩܐ ܓܢܗ ܚܕܐ ܥܕܬܐ ܐܚܪܬܐ. ܘܒܫܘܪܝܐ ܕܕܪܐ ܕ20، ܐܢܝ ܡܫܚܕܢ̈ܐ ܓܘ ܐܘܪܡܝ ܘܣܠܡܣ، ܚܕܪ̈ܐ ܡܢ ܒܢܝ̈ ܐܘܡܬܢ ܓܪܝܫܐ ܠܗܘܢ ܡܢ ܥܕܬܐ ܝܡܝܬܐ، ܚܘܬ ܫܡܢ̈ܐ ܥܕܬ̈ܐ ܦܪܣܒܝܬܪܝܐ ܘܐܘܢܓܠܝܐ، ܐܘܦ ܐܢܝ ܗܘܝ ܒܣܝܡ̈ܐ، ܗܪ ܐܝܟ ܥܕܬܐ ܥܬܝܩܬܐ ܕܡܕܢܚܐ ܕܦܝܫܬܐ ܝܠܗ ܩܪܝܬܐ ܚܘܬ ܪܫܢܘܬܐ ܕܡܪܝ ܐܕܝ، ܫܡܢ ܐܫܘܪܝܐ ܚܘܡܝ ܠܗܘܢ، ܗܪ ܐܢܝ ܥܕܬ̈ܐ ܦܪܣܒܝܬܪܝܐ ܕܐ ܫܡܢ ܐܫܘܪܝܐ ܚܘܡܝ ܠܗܘܢ، ܐܝܢܐ ܟܠܢܐܝܬ ܐܝܟ ܚܕܐ ܐܘܡܬܐ ܟܪܣܛܝܢܬܐ ܕܝܘܚ ܗܘܐ ܟܠܢ ܓܘ ܚܕ ܓܘܡܐ ܟܪܣܛܝܢܐ، ܩܡ ܦܠܝ ܠܢ ܥܕܬ̈ܐ ܦܪ̈ܝܫܐ ܦܪ̈ܝܫܐ. ܘܐܢܝ ܫܢ̈ܐ ܐܚܪ̈ܝܐ ܡܢ ܒܬܪ ܢܦܠܬܐ ܕܨܕܡ ܚܣܝܢ، ܢܘܝ ܠܗܘܢ ܐܘܡܘܬ̈ܐ، ܐܢܝ ܥܕܬ̈ܐ ܕܝܗܘܘ ܦܠܝܛܐ ܡܢ ܥܕܬܐ ܝܡܝܬܐ ܠܬܚܡܢܬܐ ܕܬܘܕܝܬܐ، ܦܝܫ ܠܗܘܢ ܒܛܠܒܐ ܗܩܘܝܬ̈ܐ ܐܝܟ ܚܕܐ ܐܘܡܬܐ، ܐܘܡܬܐ ܣܘܪܝܢܝܬܐ، ܐܘܡܬܐ ܟܠܕܝܬܐ، ܘܫܪܟܐ ܫܪܟܐ. ܘܐܢܝ ܩܝܘܡ̈ܐ ܕܐܚܢܢ ܒܚܫܒܐ ܝܘܚ ܗܘܐ ܒܬ ܦܠܛܝ ܗܘܘ ܠܢ ܠܦܘܪܩܢܐ، ܐܢܝ ܠܐ ܙܘܒܢܐ ܠܗܘܢ ܨܠܘܬܐ ܐܘܡܬܢܝܬܐ ܒܚܛܝܡܐ ܪܒܐ ܪܒܐ ܒܨܘܪܐ، ܪܒܐ ܐܪܙܢ. ܗܕܝܐ ܒܚܙܝܐ ܝܘܚ ܓܘ ܐܬܪܐ ܕܒܒܘ̈ܬܐ، ܐܬܪܐ ܕܡܘܠܟܢܐ، ܗܝܟ ܫܡܐ ܐܫܘܪܝܐ ܠܝܬܢ، ܗܝܟ ܫܡܐ ܟܠܕܝܐ ܠܝܬܢ، ܗܝܟ ܫܡܐ ܣܘܪܝܢܝܐ ܠܝܬܢ، ܗܝܟ ܠܐ ܫܡܐ ܒܒܠܝܐ، ܠܐ ܐܪܡܝܐ، ܘܠܐ ܗܝܟ ܡܢܕܝ. ܐܚܟܝ المسيحيين. ܘܐܝܐ ܥܠ ܕܒܒܐ ܕܐܘܡܬܢ ܢܘܟܪܝܐ، ܐܝܐ ܩܬܝܗܝ ܦܪܕܝܣܐ ܝܠܗ. ܣܒܒ ܩܘܪܕܝܐ ܠܐ ܒܥܝ ܫܡܥ ܫܡܐ ܐܫܘܪܝܐ. ܣܒܒ ܝܕܥ ܐܬܪܐ ܕܐܝ ܐܪܥܐ ܕܝܠܗ ܗܕܝܐ ܫܠܛܘܢܐ ܥܠܗ ܓܘ ܓܪܒܝܐ ܝܠܗ ܐܫܘܪ، ܐܪܥܐ ܕܐܫܘܪ ܝܠܗ. ܪܒܐ ܨܦܝܝ ܝܕܥ، ܐܢܝ ܐܬܐ ܠܗܘܢ ܐܢܝ ܫܢ̈ܐ ܐܚܪ̈ܝܐ، ܙܝܕ ܠܗܘܢ، ܐܬܐ ܠܗܘܢ ܓܘ ܓܪܒܝܐ ܕܒܝܬ ܢܗܪܝܢ. ܗܠ ܫܢܬܐ 1920، ܦܠܫܐ ܕܡܢܕܢ ܣܝܩ ܠܗ ܐܓܐ ܦܛܪܘܣ ܘܡܠܟ ܚܘܫܒܐ ܘܕܣܬܗ ܣܝܩ ܠܗܘܢ ܠܓܪܒܝܐ، ܠܝܬ ܗܘܐ ܦܝܫܐ ܩܘܪܕܝܐ ܓܘ ܓܪܒܝܐ، ܟܠ ܬܘܡܢ ܙܝܘܐ ܡܢ ܬܡܐ ܚܝܫܐ ܝܗܘܐ. ܠܐ ܙܝܒܪܝܐ، ܠܐ ܒܪܙܢܝܐ، ܘܠܐ ܫܪܟܐ ܘܫܪܟܐ. 1920، ܓܪܒܝܐ ܕܒܝܬ ܢܗܪܝܢ ܝܗܘܐ ܣܦܝܩܐ، ܫܒܘܩ ܡܢ ܐܫܘܪܝܐ ܘܚܝܠܐ ܐܫܘܪܝܐ ܬܡܐ. So، ܐܕܝܘܡ ܒܚܙܝܐ ܝܘܚ ܕܐܢܝ ܕܝܢܐ ܩܝܘܡ̈ܐ ܕܐܘܡܬܢ ܐܬܘܪܝܬܐ، ܪܒܐ ܚܕܝܐ ܝܢܐ ܒܕܐܗܐ ܫܡܐ ܚܕܬܐ ܕܝܢܐ ܡܘܬܒܐ ܥܠܢ، ܡܫܝܚܝ̈ܐ، المسيحيين. ܡܘܕܝ ܒܘܬ إقرار بالوجود القومي الآشوري، ܡܘܕܝ ܒܘܬ ܗܩܘܝܬܢ، ܡܘܕܝ ܒܘܬ ܠܫܢܢ، ܡܘܕܝ ܒܘܬ ܗܩܘܝܬܢ ܐܪܥܢܝܐ ܓܘ ܐܬܪܐ ܕܐܫܘܪ، ܗܝܟ ܡܢܕܝ ܒܨܝܪܐ ܠܝܬ. So ܐܕܝܘܡ ܒܚܙܝܐ ܝܘܚ ܪܒܐ ܐܝܬܢ ܠܕܒܒܐ ܕܐܘܡܬܢ ܓܘܢܐܝܬ. ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܓܘܢܐܝܬ ܟܐ ܚܫܒܝ ܠܗ ܓܢܝܗܝ ܒܘܫ ܨܦܝܝ ܝܢܐ ܡܢ ܐܚܪ̈ܢܐ، ܐܝܢܐ ܠܐ ܓܫܩܝ ܠܓܢܝܗܝ. ܚܫܒܝ ܠܗ ܓܢܝܗܝ ܐܢܝ ܒܘܫ ܨܦܝܝ ܝܢܐ ܡܢ ܟܠ ܐܚܪ̈ܢܐ ܐܬܘܪ̈ܝܐ ܕܝܢܐ ܡܢ، ܩܨܐ ܡܢ ܚܕ ܓܒܐ ܐܚܪܢܐ، ܝܢ ܡܢ ܚܕܐ ܥܕܬܐ ܐܚܪܬܐ، ܐܝܢܐ ܠܐ ܓܫܩܝ ܠܓܢܝܗܝ. ܩܐ ܛܘܦܣܐ ܪܒܐ ܓܒ̈ܐ ܕܐܝܬܠܢ، ܚܫܒܝ ܐܚܟܝ ܐܢܝ ܡܨܝ ܡܡܛܝ ܠܗ ܐܘܡܬܐ ܠܦܘܪܩܢܐ. ܐܢܝ ܓܒ̈ܐ ܐܚܪ̈ܢܐ ܐܨܠܢ ܠܝܬ ܠܗܘܢ ܡܥܢܝܐ ܩܐ ܕܝܗܝ. ܚܕܟܡܐ ܡܢ ܥܕܬ̈ܐ ܚܫܒܝ ܐܚܟܝ ܐܗܐ ܥܕܬܐ ܡܡܛܝܐ ܠܘܟܘܢ ܦܪܕܝܣܐ، ܐܢܝ ܥܕܬ̈ܐ ܐܚܪ̈ܢܐ ܟܠܗ ܝܢܐ ܗܪܛܝܩܝ̈ܐ. ܐܚܟܝ ܐܢ ܗܘܬ ܗܕܡܐ ܕܥܕܬܐ ܒܬ ܐܙܠܬ ܦܪܕܝܣܐ. So ܗܘ ܕܓܫܩ ܠܓܢܗ ܠܐܚܪ̈ܢܐ، ܘܠܐ ܓܫܩ ܠܥܒܕܘܝܬ̈ܐ ܕܓܢܗ، ܝܠܗ ܪܒܐ ܥܠ ܕܒܒܐ ܗܘܝܐ ܝܠܗ ܩܐ ܐܘܡܬܢ. ܗܘܝܐ ܝܠܗ ܥܠܬܐ ܕܬܘܪܩܠܐ ܘܠܐ ܡܢܬܝܬܐ. ܣܒܒ ܚܕ ܡܬܠܐ ܝܡܪܝ ܠܗ، ܝܡܪܝ، ܡܚܙܝ ܠܗܘܢ ܪ̈ܫܢܐ ܕܐܘܡܬܘܟ، ܡܨܢ ܐܡܪܢ ܐܗܐ ܐܘܡܬܐ ܕܐܟܝ ܝܠܗ. ܡܢ ܡܢܝ ܝܢܐ ܪ̈ܫܢܐ ܕܐܗܐ ܐܘܡܬܐ؟ ܣܒܒ ܡܢ ܕܐܗܐ ܐܘܡܬܐ ܟܐ ܦܠܛܝ ܐܢܫ̈ܐ ܡܗܕܝܢ̈ܐ ܘܥܒܕܢ̈ܐ ܕܚܠܡܬ ܩܐ ܕܐܗܐ ܐܘܡܬܐ. ܐܢ ܓܘ ܕܐܗܐ ܐܘܡܬܐ ܐܝܬ ܦܘܠܓܐ، ܐܝܬܢ ܡܫܦܪܬܐ، ܐܝܬܢ ܥܠܕܝܬܐ، ܐܝܬ ܒܠܒܫܬܐ ܕܟܘܪܣܝܬ̈ܐ، ܐܢܝ ܕܦܝܫܝ ܚܫܝܒܐ ܪ̈ܫܢܐ ܕܡܠܬ، ܐܘܦ ܐܢܝ ܗܪ ܐܝܟ ܕܐܗܐ ܡܠܬ ܒܬ ܗܘܝ. ܗܘܝ. ܣܒܒ ܠܐ ܝܢܐ ܐܬܝ ܡܢ ܫܡܝܐ، ܐܬܝ ܝܢܐ ܗܪ ܡܢ ܕܐܗܐ ܐܘܡܬܐ. ܐܢ ܓܘ ܚܕܐ ܐܘܡܬܐ ܠܝܬܢ ܐܢܫ̈ܐ ܕܡܬܩܪܝ ܛܒܐ ܡܢ ܒܝܫܐ، ܐܢ ܓܘ ܚܕܐ ܐܘܡܬܐ ܠܝܬܢ ܐܢܫ̈ܐ ܕܡܬܩܪܝ ܫܘܠܢ̈ܐ ܛܒ̈ܐ ܡܢ ܫܘܠܢ̈ܐ ܣܪ̈ܝܐ، ܐܝ ܐܘܡܬܐ ܒܕ ܝܗܒܐ ܪܫܢܘܬܐ ܩܐ ܚܕܟܡܐ ܐܢܫ̈ܐ ܕܝܢܐ ܗܪ ܡܢ ܕܗܝ ܐܘܡܬܐ. ܣܒܒ ܠܐ ܝܢܐ ܐܬܝ ܡܢ ܫܡܝܐ. So، ܗܘ ܕܓܫܩ ܠܐܚܪ̈ܢܐ ܘܡܣܠܐ، ܠܐ ܓܫܩ ܠܓܢܗ، ܗܘ ܗܘܝܐ ܝܠܗ ܚܕ ܡܢ ܥܠܕܒܒ̈ܐ ܕܐܘܡܬܢ، ܣܒܒ ܚܫܒܐ ܠܓܢܗ ܐܚܟܝ ܗܘ ܝܠܗ ܦܪܘܩܐ. He's the only savior ܓܘ ܕܐܗܐ ܐܘܡܬܐ. ܘܒܚܙܝܐ ܝܘܚ ܩܡ ܥܝܢܐ ܕܓܢܢ ܡܘܕܝ ܝܠܗ ܩܘܘܡܐ ܓܘ ܓܪܒܝܐ ܕܒܝܬ ܢܗܪܝܢ ܗܕܝܐ. ܟܠ ܓܒܐ ܬܡܐ ܒܚܫܒܐ ܝܠܗ ܐܚܟܝ ܗܘ ܝܠܗ. ܐܚܟܝ ܗܘ ܡܨܐ ܡܛܝ ܠܗ ܐܗܐ ܐܘܡܬܐ ܟܪܣܛܝܢܝܬܐ، ܠܐ ܐܘܡܬܐ ܐܫܘܪܝܬܐ، ܠܐ ܐܘܡܬܐ ܟܠܕܝܬܐ، ܐܝܟ ܕܝܢܐ ܚܕܟܡܐ جماعة سرحة ܓܡܘ ܒܛܠܒܐ إمبراطورية الكلدانية. ܐܝܟ ܕܐܗܐ ܐܘܡܬܐ ܟܪܣܛܝܢܝܬܐ ܡܡܛܝ ܠܢ ܦܘܪܩܢܐ. ܝܥܢܝ ܐܘܡܬܐ ܟܪܣܛܝܢܝܬܐ ܕܐܟܝ ܡܡܛܝ ܠܢ ܦܘܪܩܢܐ؟ ܡܘܕܝ ܦܨܠܐ؟ ܒܥܝܢ ܝܕܥܢ ܚܕ ܫܡܥ ܡܢܘܟܘܢ. ܐܢ ܐܘܡܬܐ ܟܪܣܛܝܢܝܬܐ ܝܗܘܐ، ܐܚܢܢ ܟܠܢ ܓܘ ܐܡܪܝܟܐ ܠܐܟܐ ܓܘ ܐܬܪܐ ܕܟܪܣܛܝܢ̈ܐ ܝܘܚ. ܦܪܕܝܣܐ ܝܠܗ ܩܐܠܢ ܠܐܟܐ. ܐܝܢܐ ܡܘ ܫܘܠܢ ܐܚܢܢ ܐܙܠܚ ܓܘ ܟܘܪܕܣܬܢ، ܐܝܟ ܕܝܗܘܐ ܗܘ ܚܒܪܐ ܐܡܝܪܐ ܟܘܪܕܣܬܢ، ܬܡܐ ܥܒܕܚ ܚܕܐ ܐܘܡܬܐ المسيحيين، ܟܪܣܛܝܢ̈ܐ ܬܡܐ. ܡܘ ܡܥܢܝܐ ܒܝܗܘܐ؟ ܝܢ مسيحيين ܓܘ ܠܒܢܢ ܠܐ ܡܨܝ ܠܗܘܢ ܟܠܝ ܗܘܘ ܩܡ ܕܐܗܐ ܠܦܐ ܕܡܫܠܡܢܘܬܐ. ܒܚܙܝܐ ܝܘܚ ܓܘ ܠܒܢܢ ܕܐܟܝ ܝܠܗ ܐܚܘܠ ܗܘܝܐ. ܐܗܐ حزب الله ܕܝܗ ܚܕ ܦܝܫܐ ܟܠ ܐܢܝ ܗܘ ܡܪܚܘܛܐ ܠܒܢܢ. ܚܕ ܓܒܐ، ܚܕ حزب ܝܠܗ شيعة، ܚܕ ܗܘ نصر الله ܐܦܢܕܝ ܬܡܐ، ܠܒܢܢ ܫܦܝܪܬܐ ܫܩܝܠܐ ܠܗ ܘܚܛܐ ܠܗ ܒܟܝܦܗ. So، ܝܕܥܬܐ ܕܓܢܐ ܘܡܘܕܝܬܐ ܒܫܪܪܐ ܟܐ ܡܡܛܝܐ ܠܚܕ ܒܪܢܫܐ ܘܠܐܘܡܬܗ ܠܕܪܓܐ ܕܐܝܩܪܐ. ܐܗܐ ܓܗܐ ܕܛܚ ܠܗ ܟܠܢ ܐܚܢܢ ܐܬܘܪ̈ܝܐ. ܝܕܥܬܐ ܕܓܢܐ، ܝܕܥܬ ܠܗ ܓܢܘܟ ܡܘܕܝ ܝܘܬ، ܢܨܝܬܘܟ ܡܘܕܝ ܝܢܐ، ܡܘ ܫܘܠܢ̈ܐ ܓܪܓ ܫܩܠܬ ܓܘ ܚܩܠܐ ܐܘܡܬܢܝܐ، ܝܢ ܚܩܠܐ ܥܕܬܢܝܐ، ܐܝܟ ܚܕܐ ܐܘܡܬܐ. ܗܝ ܥܕܢܬܐ ܝܕܥܬܐ ܕܓܢܐ ܒܬ ܡܡܛܬ ܠܗ ܐܘܡܬܘܟ ܘܠܒܪܢܫܐ ܐܫܘܪܝܐ ܠܕܪܓܐ ܕܐܝܩܪܐ. ܐܠܐ ܥܡܘ، ܐܝܬܠܢ ܩܪܝܬܐ؟ ܬܚܕܘܢ؟ ܬܚܕܘܢ؟ ܫܠܡܐ ܥܠܘܟ ܡܝܩܪܐ ܘܝܠܝܡ. ܪܒܐ ܒܫܝܢܐ ܐܚܘܢܝ. ܐܢܐ ܚܕ ܡܢܕܝ ܠܐ ܦܡܘܝܐ ܘܝܠܝܡ. ܦܩܕ. ܘܪܒܐ ܥܓܘܙ ܝܠܗ، ܣܒܒ ܠܐ ܝܠܗ ܥܒܪܐ ܓܘ ܡܘܚܝ. ܩܐ ܛܘܦܣܐ ܟܡܐ ܐܠܦ̈ܐ ܐܬܘܪ̈ܝܐ ܥܒܕ ܠܗܘܢ vote ܩܐ ܚܕ ܐܢܫܐ ܕܝܠܗ ܐܡܝܪܐ ܐܢܐ ܠܐ ܒܥܝܢ ܫܘܠܛܢܐ ܥܕܬܢܝܐ ܩܐ ܐܬܘܪ̈ܝܐ. ܝܥܢܝ ܠܐ ܡܘܕܝ ܡܘܚܐ ܕܐܢܝ ܚܕ ܡܢܕܝ ܡܒܝܘܢܐ ܚܠܛܐ ܝܠܗ، ܡܘܚܗ ܠܐ ܝܠܗ ܦܠܚܐ. ܘܒܚܫܒܢ ܟܡܐ ܕܝܠܗ ܐܘܐ ܓܘ ܦܪܠܡܢܬ، ܠܐ ܫܒܩ ܐܚܢܢ ܗܘܝ ܠܢ ܫܘܠܛܢܝܬܢܝܐ. ܒܣܝܡܐ ܪܒܐ ܘܝܠܝܡ. ܘܝܐ ܒܣܝܡܐ ܪܒܐ. ܐܝܐ ܝܠܗ ܗܡܙܡܬܢ ܕܐܕܝܘܡ ܗܡܙܘܡܐ ܝܘܚ ܗܘܐ، ܣܒܒ ܚܙܐ ܠܢ ܐܝܟ ܕܐܡܝܪܝ ܐܢܐ، ܐܢ ܚܕ ܐܢܫܐ، ܐܢ ܐܢܫ̈ܐ ܟܠܢܐܝܬ ܓܘ ܐܘܡܬܢ، ܠܐ ܡܪܐ 100 percent ܓܘ ܐܘܡܬܢ، ܐܝܢܐ ܚܕ ܣܗܡܐ ܓܘܪܐ ܡܢ ܓܘ ܐܘܡܬܢ، ܐܢ ܠܐ ܗܘܝ ܠܢ ܐܢܫ̈ܐ ܕܐܝܬ ܠܗܘܢ ܐܢܝܬ ܚܪܬܐ، ܕܡܬܩܪܝ ܫܘܠܢ̈ܐ ܛܒ̈ܐ ܘܫܪܝܪ̈ܐ ܩܐ ܐܘܡܬܢ، ܘܫܒܩܝ ܫܘܠܛܢܝܘܬܐ ܓܠܒܐ ܪܥܝܢܐ ܟܠܢܐܝܬ ܕܐܘܡܬܢ، ܫܒܩܝ ܐܝܬܢܝܘܬܐ ܓܠܒܐ ܥܠ ܫܘܠܢ̈ܐ ܟܠܢܐܝܬ ܕܐܘܡܬܢ، ܐܝ ܐܘܡܬܐ ܝܠܗ ܓܘ ܩܝܘܢܕܝܢܘܣ. ܒܚܙܝܐ ܝܘܚ ܐܚܘܠ ܕܐܟܝ ܝܠܗ، ܩܐ ܛܘܦܣܐ، ܡܬܚܪܘܟ، ܐܗܐ ܦܪܨܘܦܐ ܕܦܝܫ ܠܗ ܦܪܝܫܐ، ܗܘ ܚܕ ܡܢ ܕܐܢ ܩܝܘܡ̈ܐ ܕܟܪ̈ܣܛܝܢܐ ܓܘ ܦܪܠܡܢ ܕܥܝܪܩ، ܐܘܢ ܠܐ ܡܘܕܐ ܒܫܘܠܛܢܐ ܝܬܢܝܐ ܩܐ ܐܘܡܬܢ ܐܬܘܪܝܬܐ، ܘܠܐ ܡܘܕܐ ܒܫܡܐ ܐܫܘܪܝܐ، ܘܠܐ ܝܠܗ ܗܘܡܙܡܐ ܚܕ ܝܘܡܐ ܓܘ ܦܪܠܡܢ ܕܥܝܪܩ ܚܕ ܡܢܕܝ ܐܚܟܝ ܗܘ ܐܡܝܪܐ. ܐܡܝܪܐ ܐܢܐ ܝܘܢ ܩܝܘܡܐ ܕܡܫܝܚܝ̈ܐ، ܐܝܢܐ ܐܢܐ ܝܘܢ ܐܫܘܪܝܐ. ܐܘܦ ܠܐ ܝܠܗ ܝܕܥܐ. ܐܝܢܐ ܐܬܘܪ̈ܝܐ ܝܗܒܠ ܠܗܘܢ ܚܕܟܡܐ ܣܗܡܐ ܓܘܪܐ، ܝܗܒܠ ܠܗܘܢ ܩܘܠܐ ܩܬܗ ܩܕ ܦܐܫ ܡܢܕܪܫ ܓܘ ܦܪܠܡܢ. So ܐܢ ܓܘܢ ܐܝܬܢ ܗܕܟܐ ܐܢܫ̈ܐ ܕܠܐ ܝܢܐ ܡܕܩܘܪܐ ܫܘܠܢ̈ܐ ܫܪܝܪ̈ܐ ܘܛܒ̈ܐ ܘܡܗܘܡܢ̈ܐ ܩܐ ܐܘܡܬܢ ܘܩܐ ܦܘܪܩܢܗ، ܓܘ ܕܐܗܐ ܐܚܘܠ ܒܬ ܗܘܚ. ܐܢܝ ܝܢܐ، ܐܢܝ ܩܪܘܢ ܠܗܘܢ ܕܫܡܢ̈ܐ ܓܘܢܝ̈ܐ، ܥܕܘܘ̈ܐ ܓܘܢܝ̈ܐ ܕܐܘܡܬܢ. ܣܒܒ ܠܝܬ ܠܗܘܢ ܗܘ ܪܥܝܢܐ، ܠܝܬ ܠܗܘܢ ܗܝ ܐܢܝܬ ܕܟܝܬܐ ܫܪܝܪܬܐ ܩܕ ܡܕܩܪܝ ܫܘܠܢ̈ܐ ܛܒ̈ܐ ܕܝܢܐ ܗܘܝܐ ܩܐ ܐܘܡܬܢ ܘܩܐ ܦܘܪܩܢܗ. ܡܘ ܒܣܦܪܬ؟ ܪܒܐ ܨܦܝܝ. ܐܢܝ ܢܘܩܙ̈ܐ ܕܡܘܕܟܪܐ ܠܝ ܩܡ ܝܘܬܘܟܘܢ، ܪܒܐ ܝܢܐ ܐܢܢܩܝ̈ܐ ܕܝܕܥܚ ܠܗܘܢ، ܘܐܢܐ ܡܚܘܒܐ ܝܘܢ ܡܢ ܬܚܡܢܬܝ ܦܪܨܘܦܝܬܐ ܒܣܪܗܒܐ ܡܕܟܪܢ ܠܗܘܢ ܩܬܘܟܘܢ ܡܢܕܪܫ. ܐܚܢܢ ܗܡܙܡܬܢ ܐܕܝܘܡ ܝܗܘܐ ܩܐ ܐܘܡܬܢ ܐܬܘܪܝܬܐ، ܩܐ ܟܠ ܫܡܥܢ̈ܐ، ܓܘ ܕܐܗܐ ܚܘܪܙܐ، ܣܘܪܐ ܓܠܝܐ، ܝܥܢܝ open dialogue، ܩܕ ܚܙܚ ܗܘܐ ܬܚܡܢܝܬܘܟܘܢ، ܪܥܝܢܘܟܘܢ، ܐܝܢܐ ܕܪܩܘܒܠ ܕܐܢܝ ܢܘܩܙ̈ܐ ܕܡܘܕܟܪܐ ܠܝ، ܐܝܢܐ ܠܓܒܐ ܡܙܝܕܝܬܘܢ، ܡܒܨܪܝܬܘܢ ܡܢܗ، ܐܗܐ ܝܠܗ ܢܝܫܐ ܕܐܗܐ ܚܘܪܙܐ. ܐܕܝܘܡ ܗܡܙܡܬܢ ܝܗܘܐ ܡܢܝ ܝܢܐ ܥܠܕܒܒ̈ܐ ܕܐܝܬܘܬܢ ܐܬܘܪܝܬܐ، ܡܢܝ ܝܢܐ. ܬܪܝ ܐܝܬܠܢ، ܬܪܝ ܦܨܠ̈ܐ ܕܥܠܕܒܒ̈ܐ. ܚܕ ܕܐܢܝ ܒܪܝܐ ܘܚܕ ܓܘܝܐ. ܕܫܡܢ̈ܢ ܒܪܝܐ، ܗܡܙܡܚ ܒܘܬ ܕܝܗܝ ܪܒܐ ܪܒܐ ܕܪ̈ܐ ܘܫܢ̈ܐ ܘܝܪ̈ܚܐ، ܘܟܬܝܒܐ ܝܢܐ ܟܬܘܒ̈ܢ ܘܡܫܘܚ̈ܢ ܘܫܥܝܪ̈ܢ، ܟܬܝܒܐ ܝܢܐ ܬܫܥܝܬܐ ܡܪܝܪܬܐ ܕܥܒܪܬܐ ܝܠܗ ܐܘܡܬܢ ܓܘܗ، ܡܢ ܥܠܕܒܒ̈ܐ ܒܪܝܐ ܕܐܘܡܬܢ، ܗܐ ܡܢ ܢܦܠܬܐ ܕܐܡܦܪܛܘܪܘܬܐ ܕܐܬܘܪ ܘܗܠ ܐܕܝܐ، ܝܘܚ ܕܠܐ ܫܘܠܛܢܐ. So ܕܐܢܝ 600 ܫܢ̈ܐ ܐܚܪ̈ܝܐ ܡܢ ܢܦܠܬܐ ܕܐܬܘܪ، ܕܫܡܢ̈ܢ ܗܘܝܐ ܝܢܐ ܪܒܐ. ܦܪܝܫܐܝܬ ܐܬܘܪ ܦܝܫܬܐ ܡܚܝܬܐ، ܐܝܬܠܢ ܩܪܝܬܐ؟ ܦܩܕܘܢ؟ ܦܩܕܘܢ؟ ܐܠܘ. ܦܩܕܘܢ؟ ܐܠܘ، ܘܝܠܝܡ. ܗܐ، ܒܝܢ، ܦܩܕ. ܫܠܡܘܟܘܢ. ܐܢܐ ܒܝܕܥܝܐ ܝܘܢ ܐܚܬܘܢ ܗܡܙܡܬܘܢ ܒܣ ܕܐܢܝ ܥܠܕܒܒ̈ܐ. ܐܚܢܢ ܗܘ ܥܠܕܒܒܐ ܒܘܫ ܓܘܪܐ ܩܕ ܐܕܝܐ ܐܝܬܠܢ، ܝܠܗ ܩܕ ܐܚܢܢ ܐܢܫ̈ܐ ܕܝܢ، ܐܝܬܠܢ ܐܢܫ̈ܐ ܩܕ ܝܢܐ ܡܢ ܟܦܢܘܬܐ ܡܝܬܢܐ ܗܠ ܓܘ ܕܐܬܪܐ ܕܐܡܪܝܟܐ. ܠܝܬ ܠܗܘܢ ܙܘܙ̈ܐ، ܝܗܒܝ ܟܪܝܐ ܕܒܝܬܝܗܝ، ܠܝܬ ܠܗܘܢ ܗܝܪܬܐ ܡܢ ܗܝܟ ܓܒܐ. ܘܐܚܢܢ ܓܪܓ ܚܕ ܓܘܪܐ ܡܡܛܝܚ ܗܝܪܬܐ ܩܐ ܕܐܢܝ ܐܢܫ̈ܐ. ܐܢܐ ܟܐ ܡܪܢ ܗܝܪܬܐ ܡܢܝ ܐܢܫ̈ܐ ܩܕ ܐܝܬ ܠܗܘܢ ܩܕ ܝܗܒܝ. ܒܘܫ ܚܛܪܢ ܟܐ، ܟܡܐ ܝܘܡܢ̈ܐ ܩܕܡ ܐܕܝܐ ܐܢܐ ܫܡܥ ܠܝ ܚܕ ܦܪܨܘܦܐ ܐܫܘܪܝܐ ܓܢܗ ܩܛܝܠܐ ܠܗ، ܒܚܫܒܢ ܐܬ ܒܝܕܥܝܐ ܝܘܢ ܕܐܝܬ ܗܘܐ ܠܗ ܪܒܐ ܟܬܪ̈ܐ ܓܘܪ̈ܐ، ܩܐ ܛܘܦܣܐ ܟܬܪ̈ܐ ܓܘܪ̈ܐ ܝܗܘܐ ܦܘܠܚܢܐ ܠܝܬ ܗܘܐ ܠܗ، ܙܘܙ̈ܐ ܟܪܝܐ ܝܗܒܠ ܗܘܐ ܠܗܘܢ. ܐܝܐ ܝܠܗ ܚܫܐ ܢܦܠ ܠܗ ܥܠܘܗ، ܗܝܟ ܐܢܫܐ ܠܝܬ ܗܘܐ ܗܝܪ ܗܘܐ ܠܗܘܢ، ܗܝܪ ܗܘܐ ܩܬܗ. ܒܝܕܥܝܐ ܝܘܬ ܐܢ ܐܢܫ̈ܐ ܩܕ ܐܚܬܘܢ ܗܡܙܘܡܐ ܝܬܘܢ ܩܕ ܠܐ ܝܢܐ ܡܕܘܥܐ ܡܢܝ ܝܢܐ، ܡܛܫܘܐ ܥܘܪ ܥܠ ܓܠܘܬܐ، ܒܚܙܝܐ ܝܬܘܢ ܩܕ ܝܢܐ خائن ܝܢܐ، ܒܝܕܥܝܐ traitors ܝܢܐ، ܝܢܐ ܐܢܝ ܩܕ ܝܢܐ ܙܒܢܢ ܓܢܝܗܝ، ܐܢܝ ܐܝܬ ܐܕܝܘܡ ܩܘܕ ܡܠܬ، ܝܥܢܝ ܐܚܢܢ ܒܥܕܢܘܟܘܢ ܡܚܠܛܐ، ܐܢܐ ܫܢܝ ܫܘܪܢ ܠܐ ܝܘܢ ܩܐ ܕܝܘܟܘܢ ܡܬܐ. ܐܚܢܢ ܫܘܦܐ ܕܒܒܝ ܝܬܘܢ. ܐܝܩܪܐ ܐܝܬ ܠܝ ܩܐ ܕܝܘܟܘܢ. ܐܝܢܐ ܒܝܕܥܝܬܘܢ، ܒܥܕܢܐ ܩܕ ܐܢܝ ܐܢܫ̈ܐ ܙܒܠܐ، ܙܒܢܢ̈ܐ، ܠܐ ܓܪܓ ܝܗܒܝܬܘܢ. ܐܦ ܒܚܙܝܐ ܝܬܘܢ ܓܘ ܐܡܪܝܟܐ، ܓܘ ܐܬܪ̈ܘܬܐ ܕܝܘܪܘܦ، ܚܕ conspiracy، universal conspiracy ܝܠܗ ܩܕ ܫܡܐ ܕܐܫܘܪ̈ܝܐ ܠܐ ܡܦܠܚܝ ܠܗܘܢ ܗܝܟ ܕܘܟܬܐ، ܠܐ ܓܘ news ܠܐ ܡܦܠܚܝ ܠܗܘܢ. ܗܝܓܗ ܗܘܐ ܪܒܐ ܡܢܕܝ ܪܒܐ ܚܪܒܐ ܐܝܢܐ ܒܬܢܝ ܠܗ، otherwise ܠܐ ܬܢܝ ܡܢܕܝ. ܒܣ ܗܝܓܗ ܐܗܐ ܡܢܕܝ ܝܠܗ، ܗܕܟܐ موديل ܝܢܐ ܡܦܠܘܚܐ، ܐܚܢܢ ܠܐ ܓܪܓ ܚܕ ܡܐܟ ܕܐܢܝ ܕܐܚܢܢ ܕܐ، ܒܝܕܥܝܐ ܫܘܠܐ ܕܝܗܝ copy ܥܒܕܚ، ܘܬܢܚ ܝܢ ܒܝܕܥܝܐ ܡܝܪܐ ܐܢܐ ܐܢܫ̈ܐ ܠܝܬ ܠܗܘܢ ܗܘ ܛܝܡܐ، ܗܘ ܐܝܩܪܐ ܩܕ ܐܚܢܢ ܝܕܥܚ ܠܐܟܐ ܗܡܙܡܚ ܒܣ ܕܝܗܝ. ܦܪܡܘܝܐ ܝܠܗ ܡܪܫܬܐ ܕܝܢ ܝܠܗ، ܡܕܝܢ ܝܕܥ ܕܝܠܗ ܕܝܢ، ܝܥܢܝ. ܗܝ، ܦܩܕ، ܫܡܥܚ. ܝܐ، ܒܝܕܥܝܐ، ܢܝܬܝ ܝܠܗ ܩܕ ܡܠܦܚ ܩܐ ܕܐܢܝ ܝܠ̈ܐ ܕܓܢܢ. ܐܝܢܐ ܒܝܕܥܝܐ ܡܘ ܝܠܗ ܡܝܩܪܐ ܕܕܝܫܘ، ܐܢܐ ܒܚܫܒܢ ܐܫܘܪܝܬܐ، ܐܫܘܪܝܘܬܐ ܝܠܗ ܥܠ one thing. ܥܠ ܕܗܘ ܦܪܨܘܦܐ. ܐܝܓܗ ܓܢܗ ܒܝܕܥܝܐ ܝܠܗ ܐܫܘܪܝܐ ܝܠܗ، ܒܒܐ ܚܘܫ ܢܛܪ ܓܢܗ ܘܗܝܪ ܩܐ ܐܢܫ̈ܐ ܐܚܪ̈ܢܐ. ܐܢ ܓܢܗ ܠܝܬ ܠܗ ܗܘ ܛܝܡܐ، ܓܢܗ ܩܪܝ ܠܗ ܓܢܗ ܐܫܘܪܝܐ، ܘܝܬܒ ܗܡܙܡ ܬܢܐ ܗܘ ܒܠܫܢܐ ܐܝܟܐ ܒܬ ܡܛܚ ܦܠܢ ܡܢܕܝ، ܐܝܟܐ ܒܬ ܡܛܚ ܐܝ، ܐܘ ܐܢܫܐ ܗܪ ܐܝܕܘܟܘܢ ܚܠܘ ܡܬܘܢ ܠܘܝܕܐ. ܕܢܘܟܘܢ ܕܠܐ ܡܪܐ، ܚܕ ܐܢܫܐ ܩܕ ܝܠܗ، ܠܐ ܝܠܗ ܡܘܬܒܢܐ ܩܕ ܝܬܒ ܢܐ، discipline ܓܢܗ ܗܘܝ ܠܗ. ܩܕ ܝܕܥ ܡܢ ܐܝܟܐ ܐܬܐ ܠܗ، ܡܢ ܐܝܟܐ ܝܠܗ ܒܪܚܫܐ، ܘܐܝܟܐ ܒܪܚܫܐ ܝܠܗ، ܘܩܡܘܕܝ ܒܪܚܫܐ ܝܠܗ. ܐܢܝ ܒܘܩܪܐ ܠܐ ܒܩܪ ܡܢ ܓܢܗ، I don't care ܟܡܐ ܫܢ̈ܐ ܗܘ ܝܠܗ. Especially ܐܢܫ̈ܐ ܕܝܢ ܩܕ ܓܪܘܣܐ ܝܢܐ، ܝܠ̈ܐ ܕܝܢ ܩܕ ܓܪܘܣܐ ܝܢܐ ܠܐܟܐ ܓܘ ܐܡܪܝܟܐ. ܐܢܝ ܡܨܘܬܝܐ ܝܢܐ ܩܕ ܡܘ ܝܠܗ ܥܒܪܐ. So ܒܣ ܐܚܢܢ ܗܪ ܗܢܐ ܢܙܝ ܒܓܪܫܚ، enough is enough, man, you know? ܐܢܝ ܓܪܓ ܪܫܝ ܗܝܪܝ، ܝܐ ܒܬ ܥܒܕ ܠܘܝ ܒܬ ܝܡܐ، ܝܐ ܒܬ ܥܒܕ ܠܐ ܟܬ ܝܡܐ. ܐܝܬ ܚܕ ܐܘܪܚܐ ܐܝ ܦܠܓܐ، ܦܠܓܐ ܠܝܬ ܐܘܪܚܐ. ܘܗܘ ܩܕ ܒܪܚܫܐ ܝܠܗ ܕܐܟܘܢ ܒܪܓܐ ܡܚܕܘ، ܡܝܩܪܐ ܟܢܐ، ܐܢ شاء الله ܟܐ ܒܚܫܒܐ ܐܬܐ ܩܕ ܡܒܝܘܢ ܠܗ ܓܘ ܙܘܙ̈ܐ ܕܕܘܢܝܐ ܕܐܗܐ ܥܝܢܐ ܕܐܢܫܐ ܕܡܨܦܝ ܠܗ. ܘܐܝ ܚܛܝܬܐ ܕܥܒܝܕܐ ܝܠܗ، ܚܛܝܬܐ ܕܟܠ ܐܢܫܐ ܕܐܫܘܪܝܐ ܩܕ ܒܫܚܠܐ ܠܗ ܥܠ ܩܕܠ ܓܢܗ، ܐܠܗܐ ܓܘܘܒ ܝܗܒܠ ܠܗ. ܐܢ ܠܐ ܨܦܝܐ ܚܘܫ ܐܠܗܐ ܒܘܫ ܡܡܛܝ ܚܬܗ، ܒܘܫ ܡܟܬ ܠܗ ܙܘܕܬܗ. ܐܢ ܨܦܝܐ. ܐܢ ܠܐ ܝܠܗ، ܐܚܢܢ ܐܝܕܐ ܫܘܠܐ ܠܝܬ ܠܢ ܡܢܗ. ܐܚܢܢ ܓܪܓ ܥܒܕܚ ܗܘ ܡܢܕܝ ܩܕ ܠܙܡ ܝܠܗ. ܡܐ ܚܕ ܐܝܠܢܐ ܓܪܓ ܩܝܕܢ ܒܬܝܡܬܝܢ ܬܡܙܬ ܐܝܠܢܐ ܛܪܦܘ ܒܪܘܕܐ ܪܦܬܘܢ، ܚܠܠܗ ܬܡܙܬܘܢ، ܡܝܐ ܝܒܬܐ ܚܝܦܬܐ ܐܢ ܓܢ. So, bottom line ܝܠܗ ܩܕ all of us, every one of us, responsible ܝܘܚ، ܐܝܬܠܢ ܡܫܬܐܠܢܘܬܐ ܩܕ ܚܕ ܡܬܢܐ ܕܝܢܐ. ܐܝܓܗ ܒܬ ܚܝܬ، ܓܪܓ ܗܘ ܐܝܬܘܬܐ ܕܓܢܘܟ. ܒܝܕܥܝܐ ܡܘ ܓܡܪܢ ܠܐ ܩܕ ܬܘܕܝܬܐ ܘܟܣܢܝ racial or nationality, rather existence ܕܓܢܘܟ. ܐܢ ܒܝܕܥܝܐ، otherwise, you know, don't waste time, man, you know, leave it alone. Because ܒܚܙܝܐ ܚܕ ܐܢܫ̈ܐ ܕܝܢ ܠܐ ܡܨܝܬ ܐܬܚ ܠܗ، ܐܢܫ̈ܐ ܕܝܢ ܪܒܐ ܗܘܢܢ̈ܐ ܝܢܐ، ܐܢܫ̈ܐ ܕܝܢ ܕܐܝܬܢ ܓܘܗ ܚܪܒܐ، ܐܢܐ ܒܪܫܢ ܓܘܗ ܚܪܒܐ ܐܝܬܠܢ، ܘܒܝܕܥܝܐ ܡܘ ܝܠܗ ܐܝܕܘܟܘܢ ܓܪܓ ܚܠܝܬܘܢ ܡܢ ܕܐܢܝ ܐܢܫ̈ܐ. ܟܡܐ ܕܝܘܡ ܡܨܝܬܘܢ ܗܘܝܬܘܢ positive ܚܕ ܚܒܪܐ ܟܬܢܐ ܡܝܩܪܐ ܕܕܝܫܘ ܣܪܓܘܢ، ܩܕ ܐܕܝ ܡܘܟܬܝܬܘܢ ܒܦܬܠܚܢܐ ܠܡ ܒܬ ܚܪܘ positive. ܐܝܬܐ، so، ܓܪܓ ܕܐܝܢܐ ܒܚܝܢ. ܘܗܝܪܐ ܩܕ ܐܢܝ ܐܢܫ̈ܐ ܕܝܢ، ܡܣܟܢ̈ܐ ܕܝܢ، ܩܕ ܡܓܕ، ܐܢܐ ܟܡܐ ܝܘܢ ܚܫܐ ܥܒܝܕܐ، family ܕܚܙܡܢ ܕܝܢ، ܟܠܢ ܚܫܐ ܥܒܝܕܐ ܩܕ ܝܠܐ ܕܝܢ، ܩܕ ܟܝܫܢ ܝܠܐ. ܗܪ ܡܦܠܐ، ܗܪ ܒܝܠܗ ܦܘܠܚܢܐ ܠܐ ܒܝܠܗ، ܠܐ ܒܝܠܗ، ܠܐ ܒܝܠܗ، ܦܠ ܟܪܝܐ ܡܣܝܡܢܝ. ܐܬܝܐ ܐܬܩܬ ܫܡܝ ܠܐ ܒܕܐ. ܨܝܠ ܓܢܗ ܝܐ ܡܬܝܘܢܐ، ܐܢܐ ܒܕܐ. ܓܘܠܐ ܡܟܝܘܢܐ ܝܐ ܚܕ ܓܘܠܐ ܩܐ ܓܢܗ. ܒܣܡܬܐ ܪܒܐ. ܒܣܡܬܐ، ܛܥܢܢܬ. ܪܒܐ ܒܫܝܢܐ. ܒܣܡܬܐ، ܐܚܢܢ ܗܡܙܘܡܐ ܝܘܚ ܒܘܬ ܐܢܝ ܐܬܘܪ̈ܝܐ ܕܝܢܐ ܗܘܝ ܓܘܢܐܝܬ ܐܘܪܚܐ ܕܬܘܪܩܠܐ، ܩܐ ܟܠ ܚܕ ܡܢܬܝܬܐ ܐܬܘܪܝܬܐ. ܩܠܣܐ ܠܐܟܐ، ܐܚܢܢ ܐܬܘܪ̈ܝܐ ܕܡܗܡܙܘܡܐ ܕܐܗܐ ܓܘܢܩܐ ܕܝܠܗ ܬܘܠܩ ܠܢ، ܩܠܣܐ ܐܚܢܢ ܐܬܘܪ̈ܝܐ ܗܪ ܕܐܗܐ ܩܘܠܘܢܝܐ ܠܐܟܐ ܣܬܢܣܠܘ، ܗܘܚ ܒܫܘܝܘܬܐ ܒܚܘܒܐ ܡܘܕܠܐ، ܗܘܐ ܠܢ ܚܕ ܟܣܦܐ، ܚܕ bank account، ܡܢ ܟܠ ܫܘܬܦܘܝܬ̈ܐ ܕܐܝܬܠܢ ܠܐܟܐ، ܐܢ ܟܡܐ ܫܢ̈ܐ، ܠܐ ܟܠ ܫܘܬܦܘܬܐ ܩܐ ܓܢܗ ܚܕ ܦܠܚܐ ܕܪܩܘܒܠ ܕܗܝ ܐܚܪܬܐ، ܗܘܚ ܟܠܢ ܒܫܘܝܘܬܐ ܒܚܘܒܐ ܡܘܕܠܐ، ܗܘܐ ܠܢ ܚܕ bank account، ܗܘܐ ܠܢ ܚܕ ܚܘܫܒܢܐ ܓܘܗ، ܩܕ ܐܢܝ ܫܘܠܢ̈ܐ ܕܐܬ ܡܪܐ ܓܘܢܐܝܬ، ܗܝܪܬܐ ܗܘܝܐ، ܪܒܐ، ܪܒܐ ܬܗܘܐ ܡܪܐ ܛܝܡܐ ܘܐܝܩܪܐ ܝܢܐ، ܐܚܢܢ ܟܠܢܐܝܬ ܚܕ ܐܘܡܬܐ ܩܡ ܦܪܦܣܝ ܠܢ. ܝܥܢܝ، ܒܚܙܝܐ ܝܘܬ ܓܘ ܥܝܪܩ ܕܝܗ ܐܚܘܠܬܢ ܪܒܐ ܪܒܐ ܒܘܫ ܚܪܒܐ ܝܠܗ ܡܢ ܕܪܐ ܕܩܕܡܬܐ. ܠܝܬܠܢ ܗܝܓܗ ܐܝܬ ܗܘܐ ܠܢ ܓܘܢܩ̈ܐ ܟܘܟܒܢ̈ܐ، ܥܫܝܪܬ̈ܐ ܙܚܡ̈ܐ ܦܠܫ ܠܗܘܢ ܡܢ ܬܘܪܟܝܐ، ܡܢ ܦܪ̈ܣܝܐ، ܡܢ ܩܘܪ̈ܕܝܐ، ܗܠ ܡܡܛܝܐ ܠܗܘܢ ܐܘܡܬܐ، ܗܘ ܣܗܡܐ ܦܝܫܢܐ ܡܢܗ ܠܒܢܕܪ ܫܠܡܐ، ܓܘ ܐܬܪܐ ܕܒܒܘ̈ܬܐ. ܐܝܬܠܢ ܩܪܝܬܐ، ܦܩܕܘܢ. ܦܩܕܘܢ. ܐܠܘ؟ ܐܠܘ، yes. ܡܝܩܪܐ ܓܘܢ ܦܘܠ. Yeah، ܫܠܡܐ ܥܠܘܟ. ܪܒܐ ܒܫܝܢܐ، ܒܣܝܡܐ ܥܙܝܙܐ. ܐܢܬ ܕܐܟܝ ܨܦܝܝ ܝܘܬ؟ ܡܢܬܐ ܡܠܐ، ܡܢܬܐ ܡܠܐ. Yes, sir. ܦܩܕ ܐܚܘܢܐ. ܒܣܝܡܐ، ܒܣܝܡܐ، ܒܣܝܡܐ. ܦܩܕܘܢ. ܝܕܥܬ، ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܗܡܙܡܬܐ ܕܝܘܟ ܐܕܝܘܡ، ܪܒܐ ܫܪܪܐ ܝܠܗ، ܪܒܐ ܕܘܙ ܝܠܗ، ܐܚܘܠܬܢ ܒܕܐܗܐ ܦܨܠܐ ܡܘܦܪܡܐ ܠܘܟ ܒܪܒܐ ܐܘܪ̈ܚܬܐ، ܕܐܢܝ ܕܪܩܘܒܠܝ̈ܐ ܕܐܝܬܢ ܓܘܢܐܝܬ ܘܒܪܢܐܝܬ. ܪܒܐ ܕܘܙ ܝܘܬ، ܘܐܝܬܢ ܗܕܟܐ ܡܢܕܝ، ܘܦܝܫܬܐ ܝܠܗ ܡܘܙܒܛ. ܗܠܒܬ ܐܢܬ ܦܪܨܘܦܐܝܬ ܠܐ ܝܘܬ ܪܗܬ ܒܕܐܗܐ ܐܚܘܠ ܡܗܕܟ ܝܘܬ، ܠܐ ܐܚܟܝ ܐܕܝܘܡ ܗܡܙܘܡܐ، ܐܝܢܐ ܗܡܫܐ ܕܗܡܙܘܡܐ ܝܘܬ، ܣܒܒ ܪܫܝܬܘܟ ܗܘܝܢܐ ܩܕ ܐܗܐ ܡܢܕܝ ܠܐ ܗܘܐ ܗܘܐ، ܘܬܗܘܐ ܗܘܐ ܗܘ ܡܢܕܝ ܐܚܪܢܐ، ܕܗܘܚ ܗܘܐ ܓܘ ܡܢܬܝܬܐ ܘܓܘ ܫܠܡܐ ܘܓܘ ܒܣܝܡܘܬܐ. ܐܝܢܐ ܐܝܬ ܚܕ ܡܢܕܝ ܕܒܥܝܢ ܕܐܡܪܢ ܕܘܙܘܬܐ، ܐܝܐ ܝܠܗ ܕܘܪ ܡܝܩܪܐ ܘܝܠܝܡ. ܐܢܝ ܡܢܕܝܢ̈ܐ ܕܝܢܐ ܗܘܝܐ ܘܕܝܘܬ ܗܡܙܘܡܐ ܪܒܐ ܫܪܪܐ ܝܢܐ، ܪܒܐ ܕܘܙ ܝܢܐ، ܘܐܝܬ ܠܗ ܐܚܘܠܬܢ ܠܐ ܒܣܡܬܐ، ܦܝܠܗ ܪܒܐ ܠܒܬܪܐ ܒܕܐܗܐ ܣܦܝܢܘܬܐ ܕܚܕܟܡܐ ܐܢܫ̈ܐ ܕܐܝܬ ܗܘܐ ܠܗܘܢ ܚܝܠܐ ܘܕܐܝܬ ܗܘܐ ܠܗܘܢ ܫܘܠܐ ܘܕܠܐ ܝܢܐ ܥܒܝܕܐ. ܘܐܢܬ ܒܪܫܐ ܝܘܬ ܪܒܐ ܒܝܕܥܝܐ ܐܟܐ ܓܘܢܩܐ ܕܐܝܬܠܢ ܐܝܩܪܐ ܒܝܘܟ ܡܠܬܐܝܬ، ܒܝܕܥܝܐ ܝܘܬ ܟܡܐ ܕܝܪܐ ܝܘܚ ܠܒܬܪܐ. ܐܝܢܐ ܡܝܩܪܐ ܦܘܠ. ܐܢܐ ܚܕ ܡܢܕܝ ܠܐܟܐ ܒܥܝܢ ܡܢ ܐܝܐ ܝܠܗ ܕܘܪ. ܡܝܩܪܐ ܦܘܠ. ܡܝܩܪܐ ܓܘܢ ܦܘܠ. ܡܚܠܝܬܐ، ܐܢܝ ܡܢܕܝܢ̈ܐ ܠܐ ܝܢܐ ܕܘܪ، ܗܙܪܢ ܓܘܢ ܝܢܐ ܐܢܝ ܡܢܕܝܢ̈ܐ. ܐܢܝ ܕܐܢܬ ܗܡܙܡܐ ܠܝ، ܐܢ ܗܘܐ ܕܘܪ، ܝܗܘܐ ܬܫܥܝܬܐ. ܐܝܢܐ ܗܙܪܢ، ܐܝܟ ܕܝܠܗ ܐܚܘܠ ܕܐܘܡܬܢ ܥܒܪܐ ܓܘܗ، ܐܢܝ ܢܘܩܙ̈ܐ ܕܚܕ ܟܠ ܕܗܡܙܡܐ ܠܝ ܩܐ ܡܝܩܪܬܘܟܘܢ، ܘܚܕ ܡܢ ܫܡܥܢ̈ܐ ܐܝܬ ܗܘܐ ܕܗܘܝ ܒܣܝܡܐ، ܐܝܢܐ ܗܙܪܢ ܓܘܢ ܗܕܝܐ، ܫܘܠܛܢܝܘܬܐ، ܐܝܬܢܝܘܬܐ، ܩܒܝܠܝܘܬܐ، ܡܚܒܬܐ ܕܓܢܐ، ܠܩܛܬܐ ܕܚܘܠܐ، ܡܫܦܪܬܐ، ܐܢܝ ܐܢܫ̈ܐ ܕܝܢܐ ܨܦܝܝ ܦܠܝܚܐ ܓܘ ܐܘܡܬܢ، ܒܫܪܝܪܘܬܐ ܘܒܗܝܡܢܘܬܐ، ܕܪܝ ܝܘܚ ܬܘܦܪܐ ܒܬܪܗ ܘܗܪ ܡܘܪ ܡܘܪ. ܦܩܕ. ܪܒܐ ܦܩܕ. ܪܒܐ ܣܙܓܘܪܐ ܝܘܢ ܡܢܘܟ ܕܗܙܪܢ ܕܐ ܝܠܗ، ܐܢܐ ܠܐ ܝܠܗ ܚܝܠܝ ܟܠܢܐܝܬ ܝܠܗ ܕܘܪ، ܐܝܢܐ ܐܘܦ ܕܘܪ ܐܝܬ ܓܘܗ، ܣܒܒ ܠܐ ܝܠܗ ܐܕܝܐ ܫܘܪܝܬܐ، ܕܘܪ ܐܝܬ ܓܘܗ، ܘܗܙܪܢ ܐܝܬ ܒܘܫ ܩܛܡܬܐ ܝܠܗ ܕܝܠܗ ܐܕܝܐ ܒܐܙܠܐ ܝܠܗ ܩܡ ܗܪ ܐܝܟ ܕܦܩܘܕܐ ܝܘܬ. ܐܝܢܐ ܠܐ ܓܪܓ ܐܚܢܢ ܗܘܝ ܠܢ ܕܘܙܘܬܐ ܚܕܐ ܐܘܪܚܐ ܕܐܟܝ ܡܨܚ ܡܢܬܝܚ ܕܐܗܐ ܡܢܕܝ ܕܠܐ ܗܘܐ. ܐܢܐ ܐܕܝܘܡ، ܝܥܢܝ ܒܚܕ جرأة ܚܝܠܢܬܐ ܪܒܐ ܒܥܝܢ ܕܪܢ ܩܠܐ ܒܐܘܪܚܐ ܕܐܪܩܝܬܐ ܕܐܬܘܪ ܩܐ ܟܠܗ ܐܚܘܢܘ̈ܬܢ ܥܢܩܘܢܝ̈ܐ، ܣܘܪܝܢܝ̈ܐ، ܟܠܕܢܝ̈ܐ، ܫܡܥܝ ܠܗ ܩܠܐ ܡܢ ܐܪܩܝܬܐ ܕܐܬܘܪ. ܐܚܢܢ ܗܡܙܡܬܘܟ ܘܗܡܙܡܬܝ ܘܗܡܙܡܬܐ ܕܐܚܪ̈ܢܐ ܣܗܡܐ ܙܘܕܐ ܕܐܢܫ̈ܐ ܕܝܢ ܟܠܗ ܒܥܝ ܕܡܛܝ ܠܚܕ ܫܠܡܐ. ܐܚܢܢ ܐܢܐ ܟܠܗ ܝܕܥܚ ܠܗ، ܕܘܙ ܝܠܗ ܘܡܦܫܡܢܬܐ ܝܠܗ، ܒܕܥܒܪ ܝܢܐ ܘܐܕܝܐ ܥܓܘܙܢ ܝܢܐ. ܐܝܢܐ ܓܪܓ ܬܚܡܢܚ ܡܘܕܝ ܝܠܗ ܗܝ ܐܘܪܚܐ ܒܘܫ ܡܨܚ ܡܢܬܚ ܐܢܐ ܡܢܕܝܢ̈ܐ ܡܒܨܪܚ ܠܗܘܢ ܘܐܙܠܚ ܠܩܕܡܐ. ܐܢܐ ܐܕܝܘܡ، ܝܥܢܝ، ܦܠܛܐ ܕܗܡܙܡܬܐ ܕܝܘܟ ܒܝܗܒܝ ܠܗ جرأة ܕܕܪܢ ܩܠܐ ܡܢ ܐܪܩܝܬܐ ܕܐܬܘܪ ܩܐ ܟܠܗ ܕܐܢܐ ܫܡܥܢ̈ܐ ܕܐܝܬܠܢ ܥܩܠܕܪ̈ܐ، ܗܘܢܢ̈ܐ، ܡܠܬܝ̈ܐ، ܟܪܣܛܝܢ̈ܐ، ܒܥܝ ܫܠܡܐ، ܒܥܝ ܟܠ ܡܢܕܝ. ܐܘܦ ܐܢܝ ܡܚܝ ܬܠܝܦܘܢ، ܗܡܙܡܝ ܡܢܘܟܘܢ ܡܝܩܪܐ ܘܝܠܝܡ، ܗܡܙܡܝ ܐܪܩܝܬܐ ܕܐܬܘܪ ܡܘܕܝ ܝܠܗ ܗܡܙܘܡܐ، ܢܝܫܐ ܕܐܪܩܝܬܐ ܕܐܬܘܪ ܝܠܗ ܕܡܛܚ ܠܚܕ ܚܘܬܡܐ. ܕܥܒܪ ܝܠܗ ܗܘܝܐ ܪܒܐ ܚܫܟܢܐ ܩܐ ܕܝܢ. ܚܘܫ ܓܫܩܚ ܕܐܬܐ ܕܐܕܝܐ ܕܐܟܝ ܒܢܚ ܠܗ ܕܐܬܐ. ܕܐܬܐ ܒܬ ܦܝܫܐ ܒܢܝܬܐ ܒܝܕ ܡܢܫܝܬܐ، ܦܚܠܬܐ، ܬܝܒܬܐ ܒܘܕܕܐ، ܗܡܙܘܡܐ، ܕܪܝܐ ܩܠܐ، ܚܘܫ ܗܡܙܡܝ ܐܚܘܢܘ̈ܬܢ، ܐܝܬܢ ܓܢܒܪ̈ܐ ܓܘ ܕܗܘ ܓܒܐ ܐܚܪܢܐ ܕܟܠܕܢܝ̈ܐ، ܐܝܬܢ ܐܢܫ̈ܐ ܡܗܘܡܢ̈ܐ، ܐܝܬܢ ܐܢܫ̈ܐ ܨܦܝܝ، ܡܢ ܪܩܝܥܬܐ ܕܐܬܘܪ، ܐܘܪܚܐ ܕܗܡܙܡܬܐ ܕܝܘܟ، ܒܝܗܒܝ ܠܗ جرأة، ܛܠܒܢ ܐܡܪܢ ܫܠܡܐ ܠܘܟܘܢ، ܒܥܝܚ ܫܠܡܐ، ܒܥܝܚ ܕܝܬܒܚ ܡܘܝܕܠܐ، ܒܥܝܚ ܦܠܚܚ ܡܘܝܕܠܐ، ܒܥܝܚ ܕܗܘܚ، ܐܝܟܐ ܝܠܗ ܕܗܘܝ ܠܢ ܚܕ ܩܠܐ، ܚܕ ܓܡܥܬܐ، ܐܘܦܢ ܗܝ ܓܡܥܬܐ ܚܕ ܫܘܬܦܘܬܐ ܩܪܚ ܠܗ ܚܘܫ ܗܘܝܐ، ܚܘܫ ܗܘܝܐ ܐܝܟ ܕܝܢܐ ܗܪ ܒܩܪܝܐ ܗܠ ܐܕܝܐ، ܟܠܕܢܝܬܐ ܘܣܘܪܝܢܝܬܐ ܘܐܫܘܪܝܬܐ، ܠܐ ܝܠܗ؟ ܚܘܫ ܩܪܝ ܠܗ، ܐܝܢܐ ܚܘܫ ܗܘܝ ܠܢ ܚܕ ܫܘܬܦܘܬܐ ܕܟܠܢ ܓܡܥܚ ܠܘܝܕܠܐ ܒܚܕ open heart، ܐܢܝ ܡܝܩܪܐ، ܕܥܒܪܚ ܡܘܝܕܠܐ، ܗܡܙܡܚ ܡܘܝܕܠܐ. ܐܝܐ ܒܬ ܗܘܝܐ ܚܕ ܫܘܪܝܐ ܕܐܬܚ ܚܪܬܐ ܠܚܕ ܚܘܬܡܐ ܡܝܩܪܐ ܘܝܠܝܡ. ܒܣܝܡܐ ܡܝܩܪܐ ܓܘܢ ܦܘܠ، ܐܗܐ ܟܠܕܢܝܐ ܣܘܪܝܢܝܐ ܐܬܘܪܝܐ ܝܢܐ ܓܘ ܕܐܗܐ مؤتمر الشعب القومي ܒܩܪܝܐ ܝܢܐ ܓܘ ܓܪܒܝܐ ܕܢܗܪܝܢ ܝܢܐ ܓܡܝܥܐ ܠܚܕܕܐ. ܐܝܢܐ ܗܪ ܒܓܢܗ ܐܗܐ ܝܠܗ ܚܕ suicidal ܩܐ ܫܡܢ ܐܫܘܪܝܐ. ܣܒܒ ܠܝܬܢ ܚܕ ܐܘܡܬܐ ܒܬܠܬܐ ܫܡܢ̈ܐ. So، ܟܠܕܢܝܐ ܒܬ ܝܬܒ ܦܪܝܫܬܐ ܥܠܢܐ ܥܕܬܐ ܟܠܕܝܬܐ، ܒܬ ܝܬܒܝ ܡܢ آية الله سيستاني، ܒܬ ܥܒܕܝ ܫܠܡܐ، ܐܝܢܐ ܡܢ ܐܫܘܪܝܐ ܠܐ ܥܒܕܝ ܫܠܡܐ. ܥܠܢܐ ܥܕܬܢܝܐ. ܗܕܟܐ ܐܝܬܠܗܘܢ ܣܢܝܬܐ ܡܢ ܘܬܝܟܢ ܩܐ ܫܡܢ ܐܫܘܪܝܐ. So، ܐܢܐ ܣܙܓܘܪܐ ܝܘܢ ܡܢܘܟ، ܐܢ ܟܠܢ ܗܘܚ ܒܚܕ ܚܘܒܐ ܘܒܚܕ ܬܚܡܢܬܐ، ܐܕܝܘܡ ܐܚܢܢ ܝܘܚ ܓܘ ܓܪܒܝܐ ܕܒܝܬ ܢܗܪܝܢ، ܓܪܒܝܐ ܕܒܝܬ ܢܗܪܝܢ ܕܝܢ ܝܗܘܐ. ܠܡܪܘܟ ܝܢ ܐܓܐ ܦܛܪܘܣ ܘܡܠܟ ܚܘܫܒܐ ܐܝܡܢ ܣܩܠܗܘܢ ܓܘ ܓܪܒܝܐ ܡܢ ܡܢܕܢ، ܟܠܗ ܓܪܒܝܐ ܬܘܡܙܠܗܘܢ ܡܢ ܢܘܟܪ̈ܝܐ. ܝܘܚ ܗܘܐ ܟܠܗ ܐܚܟܝ ܦܝܫܐ ܗܘܐ ܓܪܒܝܐ ܣܦܝܩܐ. ܐܝܢܐ ܚܪܬܐ ܗܘܐ ܠܗ ܦܘܠܓܐ ܓܘܢ. ܗܘܐ ܠܗ ܦܘܠܓܐ ܡܢ ܗܕܟ ܗܝܓܗ ܫܢܬܐ 33، ܐܪܝܐ ܕܐܬܘܪ، ܡܠܟ ܝܥܩܘܒ ܒܪ ܡܠܟ ܣܡܝܠ ܩܡ ܠܗ ܒܕܗܝ ثورة ܩܐ ܦܘܪܩܢܐ ܡܢܕܪܫ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܡܫܚ ܒܘܬ ܟܠܕܝ̈ܐ، ܡܫܚ ܒܘܬ ܣܘܪܝܢܝ̈ܐ، ܐܚܢܢ ܓܘܢ، ܓܘܢܐܝܬ، ܐܚܢܢ ܬܝܩܢ، ܗܡܙܡܚ ܒܫܡܐ، ܒܠܫܢܐ ܐܬܘܪܝܐ ܘܩܪܚ ܓܢܢ ܐܫܘܪܝܐ، ܐܚܢܢ ܚܘܫ ܣܙܓܪܚ ܩܡܬܐ، ܐܚܢܢ ܚܘܫ ܐܬܚ ܠܚܕ ܦܪܡܝܬܐ، ܐܚܢܢ ܝܬܒܚ، ܩܨܐ ܐܝܡܢ ܩܡ ܠܗܘܢ ܠܘܠܐ ܕܐܘܡܬܢ، ܗܘ ܚܡܝܪܐ ܐܚܪܝܐ ܕܓܘ ܐܘܡܬܢ ܦܪܩܝ ܗܘܘ ܠܗ ܝܗܘܐ ܥܕܬܐ ܝܡܝܬܐ ܒܥܝܐ ܦܪܩܝ ܗܘܘ ܠܗ. ܐܝ 32 ܕܒܝܫܬܐ ܕܗܡܙܡܚ ܒܕܝܗ، ܡܢܝ ܟܠܝ ܩܡ ܦܬܗ؟ ܐܚܟܝ ܪܩܝܥܐ ܕܐܬܘܪ. ܐܚܢܢ ܒܗܝܡܢܘܬܢ ܟܠܝ ܠܢ ܘܣܢܝܕܐ ܠܢ ܥܕܬܢ ܝܡܝܬܐ، ܠܐ ܡܢܬܚ ܗܘܐ ܐܚܢܢ ܡܢ ܕܐܗܐ ܥܕܬܐ، ܐܝܢܐ ܒܝܕܥܝܐ ܝܘܚ ܗܘܐ ܩܕ ܐܗܐ ܝܠܗ ܗܘ ܣܢܓܪ ܐܚܪܝܬܐ ܕܦܠܫܢ ܡܢ ܠܘܠܐ ܕܐܘܡܬܢ. ܐܢ ܥܕܬܐ ܝܡܝܬܐ ܦܪܩܝ ܗܘܘ ܠܗ، ܦܪܩܚ ܗܘܐ ܚܕ ܓܗܐ. ܗܕܝܐ ܐܚܢܢ ܐܬܘܪ̈ܝܐ ܕܓܢܢ، ܐܢܐ ܕܘܢ ܡܢ ܩܝܬܐ ܕܐܬܘܪ، ܐܢܬ ܗܘܬ ܒܣܝܡܐ. ܐܡܪܢ، ܬܝܡܘܢ ܝܬܒܚ ܗܡܙܡܚ ܡܘܕܠ. ܐܢ ܠܐ ܐܬܝܬܘܢ ܐܚܢܢ ܕܐܬܚ. ܒܣܡܐ ܓܢܘܟ، ܒܣܝܡܐ. ܕܘܙ. ܐܚܢܢ ܡܝܩܪܐ ܘܝܠܝܡ، ܡܢ ܕܐܗܐ ܪܩܝܥܬܐ ܕܐܬܘܪ ܒܬ ܫܕܐ ܝܘܚ ܟܠܗ ܐܢܐ ܓܒܢ̈ܐ ܐܚܪ̈ܢܐ ܓܘܢܩ̈ܐ ܘܚܡܬ̈ܐ ܕܪܫܝ ܐܝܟ ܕܝܠܗ ܪܩܝܥܬܐ ܕܐܬܘܪ ܒܒܝܐ ܫܠܡܐ ܘܚܘܒܐ ܘܡܢܬܝܬܐ ܒܬ ܫܕܐ ܝܘܚ ܒܕܪܝܐ ܝܘܢ ܩܠܐ ܩܐ ܐܚܘܢܘ̈ܬܢ ܓܢܒܪ̈ܐ. ܘܓܘܝ ܠܗܘܢ ܗܝ جرأة ܕܡܚܝ تلفون، ܕܗܡܙܡܝ، ܫܪܟܚ ܡܘܝܕܠܐ، ܐܝ ܠܘ ܡܢܕܝ ܒܘܫ ܨܦܝܝ ܕܚܕܚ ܐܚܢܢ ܟܠܢ ܡܘܝܕܠܐ. ܐܚܢܢ ܐܡܝܪܐ ܝܘܚ، ܡܝܩܪܐ ܓܘܢ، ܐܚܘܢܐ ܥܙܝܙܐ، ܐܚܢܢ ܐܡܝܪܐ ܝܘܚ، ܬܝܡܘܢ ܝܬܒܚ ܥܒܕܚ ܚܕ مجلس ܐܫܘܪܝܐ ܟܠܢܝܐ، ܒܢܝܐ ܥܠ ܐܣ̈ܐ ܡܬܩܘܝܢ̈ܐ ܩܐ ܩܘܝܡܐ ܕܐܘܡܬܢ ܐܫܘܪܝܬܐ. ܐܚܢܢ ܩܘܠܐ ܥܒܕܚ ܐܘܦ ܚܕ ܡܢ ܩܝܬܐ ܕܐܬܘܪ، ܡܢ ܫܘܬܐܣ ܒܝܬ ܢܗܪܝܢ، ܠܐ ܫܩܠܚ ܡܫܬܐܠܢܘܬܐ. ܐܚܬܘܢ ܫܩܘܠ ܠܗ ܐܗܐ ܡܫܬܐܠܢܘܬܐ ܘܡܪܚܛܘܢ ܠܗ ܒܫܪܘܬܐ. ܐܚܢܢ ܒܬ ܗܘܚ ܐܚܟܝ ܓܫܩܢ̈ܐ ܥܠܘܟܘܢ ܡܢ ܪܚܩܐ. ܐܢ ܚܙܐ ܠܢ ܦܨܠܘܟܘܢ، ܕܥܒܕܚ ܠܘܟܘܢ سينما ܓܘ ܩܝܬܐ ܕܐܬܘܪ. ܐܝܢܐ ܐܚܢܢ ܡܫܬܐܠܢܘܬܐ ܠܐ ܫܩܠܚ ܐܘܦ ܚܕ ܡܢܢ. ܐܚܟܝ ܬܝܡܘܢ ܐܚܢܢ ܐܫܘܪ̈ܝܐ ܕܗܡܢܚ ܒܫܡܢ ܐܫܘܪܝܐ، ܡܢ ܟܠ ܥܕܬܐ ܕܝܘܬ، ܡܢ ܟܠ ܓܒܐ ܕܝܘܬ، ܝܬܒܚ ܗܡܙܡܚ. ܐܚܬܘܢ ܠܐ ܝܬܘܢ، ܫܘܕܪ ܠܢ ܐܚܢܢ ܒܬ ܐܬܚ. ܘܠܐ ܫܩܠܚ ܡܫܬܐܠܢܘܬܐ ܓܘܗ. ܕܘܙ، ܕܘܙ. ܒܣܝܡܐ ܪܒܐ. ܡܝܩܪܐ ܓܘܢ، ܥܕܢܝ ܦܪܩܐ ܝܠܗ، ܐܢܐ ܐܡܪܐ، your time is up, so I have to go. ܐܚܢܢ ܝܗܒܚ prize ܩܐ ܕܐܢܝ ܐܢܫ̈ܐ ܕܡܚܝ ܠܗܘܢ تلفون ܠܩܝܬܐ ܕܐܬܘܪ ܘܗܡܙܡܝ ܒܘܬ، ܒܥܝ ܫܠܡܐ ܘܒܥܝ ܗܕܟܐ. ܒܝܗܒܚ ܠܗܘܢ prizes ܐܢ ܐܚܘܢܘ̈ܬܢ ܡܢ ܕܗܘ ܓܒܐ ܐܚܪܢܐ ܩܪܝ ܠܗ ܪܩܝܬܐ ܕܐܬܘܪ ܘܐܡܪܝ ܒܥܝܚ ܫܠܡܐ ܘܒܥܝܚ ܬܦܩܚ ܒܝܘܟܘܢ. ܒܣܝܡܐ. Thank you, dear. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܢܝ̈ ܐܘܡܬܢ ܐܬܘܪ̈ܝܐ ܡܘܚܒ̈ܐ، ܐܢܝ ܡܢܘܟܘܢ ܩܪܝ ܠܘܟܘܢ، ܣܘܩܠ ܠܘܟܘܢ ܚܘܪܙܢ ܐܬܘܪܝܐ ܒܣܝܡܐ. ܐܢܐ ܪܒܐ ܚܕܢ ܫܡܥܢ ܬܚܡܢܝܬܘܟܘܢ، ܐܢ ܕܒܩܝ ܡܢ ܬܚܡܢܝܬܐ ܕܝܢ، ܐܢ ܠܐ ܕܒܩܝ ܡܢ ܬܚܡܢܝܬܐ ܕܝܢ، ܐܚܢܢ ܚܕܚ ܫܡܥܚ، ܒܣܒܒ ܐܗܐ ܚܘܪܙܐ ܝܠܗ ܐܚܟܝ ܩܐ ܐܬܘܪ̈ܝܐ ܡܘܚܒ̈ܐ، ܐܢܝ ܕܫܡܥܝ ܪܩܝܐ ܕܐܬܘܪ، ܣܘܕܐ ܓܠܝܐ، ܝܥܢܝ open dialect ܝܠܗ ܩܬܘܟܘܢ، ܠܐ ܝܠܗ ܩܐ ܕܝܢ. ܐܚܢܢ ܒܣ ܗܡܙܡܚ ܗܘܐ ܪܩܝܐ ܕܐܬܘܪ، ܘܠܝܬ ܠܢ ܪܒܐ ܒܘܣܡܐ ܡܚܙܝܬܐ ܕܓܢܐ ܠܐܟܐ ܗܘܝܐ. So، ܐܝܢܐ ܠܐ ܗܘܝܬܘܢ ܗܝܟ ܒܠܒܐ. ܟܠ ܐܢ ܐܝܬ ܠܢ ܚܕܐ ܩܪܝܬܐ ܐܚܪܬܐ؟ Pardon، ܡܪܐ ܐܝܬ ܠܢ ܚܕܐ ܩܪܝܬܐ ܐܚܪܬܐ ܡܢ ܩܡ ܦܪܥ. Pardon. ܫܠܡܐ ܥܠܘܟܘܢ ܡܝܩܪܐ ܘܝܠܝܡ. ܪܒܐ ܒܫܝܢܐ ܐܚܘܢܐ. ܐܢܐ ܡܢܫܐ. ܪܒܝ ܡܢܫܐ، ܒܣܝܡܐ ܐܚܘܢܐ، ܕܐܟܝ ܝܘܬ؟ ܒܣܝܡܐ ܨܦܝܝ، ܐܚܬܘܢ ܕܐܟܝ ܝܬܘܢ؟ ܚܘܪܙܘܟܘܢ ܐܚܢܢ ܩܪܢܐ ܘܐܢܐ ܐܚܘܠܬ ܕܝܠܗ ܕܐܟܝ ܥܒܪܐ ܓܘܗ ܒܕܐܝܐ election ܘܡܐ، ܘܝܠܝܡ ܐܢ ܬܩܪܝܬܘܢ ܐܢܐ ܐܡܝܪܢ ܚܒܪܝ ܚܒܝܢܐ ܠܬܠܒܙܝܘܢ ܒܛܘܬܢܘܬܐ ܡܪܝ ܓܝܘܪܓܝܣ ܐܡܝܪܗ ܡܢܫܐ، ܡܘܥܒܪܝ ܩܐ ܕܝ ܓܘ ܕܐܗܐ ܚܡܝܡܘܬܐ ܕܝܗ، ܐܡܝܪܗ ܡܢܫܐ ܫܘܡ ܐܬܘܪܝܐ ܠܝܬ ܓܗ. ܦܠܘܛܢ ܓܘ ܐܡܪܝܟܐ ܥܒܘܕ مظاهرات، ܥܒܘܕ ܡܢܕܝܢ̈ܐ ܩܕ ܐܚܢܢ ܫܡܢ، ܣܒܒ ܦܪܝܩܐ ܝܘܚ، ܠܝܬ ܠܢ ܫܡܐ. ܘܡܢ ܬܪܝ ܐܚܢܢ ܚܙܝܢܐ ܩܪܢܐ ܗܘܐ ܩܕܝܫܘܬ ܡܪܝ ܙܝܢ ܚܬܝ ܚܫܐ ܣܒܪܘܬܐ ܠܐܢܐ. ܐܢܐ ܡܬܘܬܐ ܕܝܠܗ ܒܢܝܐ ܠܗ ܣܪܟܣ ܐܓܐܓܢ ܓܘ ܒܚܦܢܐ، 120 ܒܬ̈ܐ ܒܢܝܐ ܠܗ، ܟܠܗ ܒܘܛܐ ܕܒܚܦܢܐ ܚܫܐ ܝܠܗ ܩܐ ܝܘܢܢ ܡܟܢܐ. ܘܣܪܣܝ ܟܗܪ ܗܕܟ. ܟܠܗ ܫܘܛܢܘܬܐ ܡܥܒܘܕܐ ܝܠܗ ܐܢܐ ܡܢܕܝܢ̈ܐ ܩܕ ܐܢܐ. ܒܫܡܐ ܕمسيحيين ܐܢܐ ܫܡܥܢ ܠܗܘܢ، أول ܒܝܢ ܚܡܢ ܦܠܛ ܠܗ، ܥܒܕ ܠܗ ܫܘܚܠܦܐ ܕܫܡܐ ܡܘܬܐ ܠܗ مسيحيين. ܐܘܐ فريد ܐܠܚܣ ܐܘ جريدة ܙܢܕܐ ܡܚܪܘܢܐ. ܐܡܝܪܗ ܐܢ ܐܢܫܐ ܠܐ ܥܒܪ، ܐܢ ܠܐ ܥܒܪ ܒܫܡܐ ܐܢ 300,000 ܗܘܐ ܠܗ ܒܪܢܫܘܬܐ، ܠܐ ܗܘܐ ܠܗ ܟܘܪܣܝܐ ܓܘ ܦܪܠܡܢ. ܒܬ ܕܐܗܐ ܐܚܢܢ ܩܡ ܙܒܢ ܝܘܢܢ ܡܟܢܐ ܗܘ ܟܘܪܣܝܐ ܩܡ ܙܒܢ ܩܐ مسيحيين، ܘܦܝܫ ܠܗ ܐܘܐ ܐܚܪܢܐ ܠܐ ܝܘܢ ܩܫܐ ܠܡ ܚܘܫܒܢܐ ܡܛܪܢܝ ܚܘܫܒܢܐ ܩܐ مسيحيين ܠܐ ܝܘܢ. ܪܒܐ ܕܘܣ. ܫܘܛܢܝܘܬܐ ܝܠܗ ܪܒܐ ܪܒܐ ܚܕ ܕܪܓܐ ܥܠܝܐ ܓܘܢ ܗܕܝܐ ܒܘܫ ܙܕܬܐ ܝܠܗ ܡܢ ܩܕܡܬܐ. ܘܐܘܦ ܚܕ ܒܢܢ ܠܐ ܝܘܚ ܠܐ ܓܘ ܛܝܪܐ ܘܠܐ ܓܘ ܓܝܠܘ ܘܠܐ ܓܘ ܬܚܘܡܐ. ܟܠܢ ܝܘܚ ܡܫܚܛ̈ܐ ܓܘ ܐܬܪ̈ܘܬܐ ܕܢܘܟܪ̈ܝܐ. ܐܚܢܢ ܕܝܘܚ ܓܘ ܐܡܪܝܟܐ، أصلاً 12,000 ܡܝܠ ܪܚܩܐ ܝܘܚ ܡܢ ܓܝܠܘ ܘܛܝܪܐ ܘܬܚܘܡܐ ܘܒܣ ܘܫܪܟܐ ܘܫܪܟܐ. So، ܐܝܢܐ ܗܠܐ ܫܘܛܢܘܬܐ ܒܩܛܠܢ ܝܠܗ، ܘܐܢܝ ܕܝܢܐ ܙܒܢܢ̈ܐ ܕܐܘܡܬܢ ܘܐܢܝ ܕܝܢܐ ܗܘܝܐ ܕܠܠܐ ܩܐ ܐܘܡܬܢ، ܒܘܫ ܡܬܒܝ ܐܝܩܪܐ ܘܩܕܪܐ ܥܠܝܗܝ ܡܢ ܐܢܝ ܕܝܢܐ ܦܠܚܐ ܒܫܪܝܪܘܬܐ ܘܦܝܡܢܘܬܐ ܩܐ ܥܕܬܢ ܘܩܐ ܐܘܡܬܢ. ܗܘܝܬ ܒܣܝܡܐ ܪܒܐ ܡܢܫܐ، ܐܝܟ ܗܡܫܐ، ܐܝܬ ܟܡܐ ܓܘܢܩܐ ܫܪܝܪܐ ܝܘܬ، ܐܝܢܐ ܥܕܢܝ ܦܪܩܐ ܝܠܗ ܡܚܠܝܬܐ ܒܛܠܒܐ ܝܘܢ. ܒܢܝ̈ ܐܘܡܬܢ ܐܬܘܪܝܐ ܠܐ ܗܘܝܬܘܢ ܒܠܒܐ، ܐܝܟ ܗܡܫܐ ܐܢܐ ܩܐ ܕܝܘܟܘܢ ܐܡܝܪܐ ܝܘܢ، ܗܝܒܝܘܟܘܢ ܠܐ ܬܠܩܝܬܘܢ ܠܗ. ܟܠ ܕܐܢܝ ܐܚܘܠܬ ܕܡܘܕܟܪܐ ܠܝ ܩܬܘܟܘܢ ܡܢ ܕܫܡܢ ܒܪܝܐ ܘܕܫܡܢ ܓܘܢܝܐ ܥܠ ܕܘܘ ܕܐܘܡܬܢ، ܐܝܢܐ ܐܚܢܢ ܗܝܒܝܢ ܓܘ ܩܝܥܐ ܕܐܬܘܪ ܘܓܘ ܫܘܬܦܘܬܐ، ܫܘܬܐܣܐ ܕܒܝܬ ܢܗܪܝܢ، ܓܘ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ ܪܒܐ ܪܒܐ ܥܠܝܬܐ ܝܠܗ. ܟܐ ܗܡܢܚ ܩܕ ܐܬܘܪ ܚܕܬܐ ܒܬ ܐܬܝ ܠܐܝܬܘܬܐ. ܣܒܒ ܦܝܫܬܐ ܝܠܗ ܩܘܠܬܐ ܥܡܢ ܒܡܪܢ ܝܫܘܥ ܡܫܝܚܐ، ܗܘ ܕܐܢܐ ܘܐܚܬܘܢ ܟܠܢ ܟܐ ܣܓܕܚ ܐܠܗ، ܗܘ ܕܐܡܝܪܗ ܩܐ ܒܢܝ̈ ܝܣܪܝܠ ܐܡܝܪܗ، ܬܐ ܡܛܠܒܐ ܡܢܝ ܢܝܫܢܩ̈ܐ ܒܬܪ ܡܝ̈ܬܐ ܡܘܩܡ ܠܢ، ܓܪ̈ܒܢܐ ܕܘܟܝ ܠܢ، ܣܡܝ̈ܐ ܚܙܐ ܠܗܘܢ، ܘܬܐ ܡܛܠܒܐ ܡܢܝ ܢܝܫܢܩ̈ܐ، ܐܡܝܪܗ ܢܝܢܘܝ̈ܐ ܒܬ ܩܝܡܝ، ܠܐ ܐܡܝܪܗ ܩܝܡܐ ܝܢܐ، ܐܡܝܪܗ ܢܝܢܘܝ̈ܐ ܒܬ ܩܝܡܝ ܥܡܘܟܘܢ ܕܝܘܢ، ܝܐ ܥܘܓܚ ܒܝܫܬܐ ܒܬ ܥܒܕܝ ܠܘܟܘܢ ܓܘܢܗܟܪ. So ܠܐ ܗܘܝܬܘܢ ܒܠܒܐ، ܐܬܘܪ ܚܕܬܐ ܒܬ ܐܬܝܐ ܠܐܝܬܘܬܐ، ܥܠ ܕܪܥܢܐ ܫܪܝܪܐ ܟܐܢܐ ܘܙܕܝܩܐ ܓܘ ܐܘܡܬܢ، ܘܥܠ ܕܪܥܢܐ ܐܠܗܝܐ ܡܩܕܫܐ. ܗܠ ܬܦܩܢ ܒܝܘܟܘܢ ܚܕܐ ܓܗܐ ܐܚܪܬܐ، ܦܘܫܘܢ ܒܫܠܡܐ ܘܚܝܐ ܐܘܡܬܢ ܐܫܘܪܝܬܐ. ܐܒܐ ܦܛܪܘܣ، ܐܒܐ ܦܛܪܘܣ، ܚܪܘܬ ܟܠܕܘ ܣܘܪܝܘ ܦܛܪܘܣ ܒܢܦܫܗ ܩܪܐ ܠܗ.